ܒܬܪ ܡܝܘ ܟܐ ܚܙܝ ܠܗ ܡܕܠܢ 500 ܐܣܝܪ̈ܐ ܡܫܝܚܝ̈ܐ، ܘܣܝܡܢ ܣܘܪܓܘܢ ܡܢ ܡܕܝܢܬܐ ܕܐܘܪܡܝܐ ܒܬܪ ܠܡܕܝܢܬܐ ܕܣܠܡܣ ܘܕܘܐܢ، ܘܟܐ ܚܙܝ ܠܗ ܒܬܪ ܟܐܢܐ، ܒܬܪ ܫܬܘ، ܡܢ 500 ܐܢܝ ܕܐܙܠܢ ܣܘܪܓܘܢ، ܦܝܫܝ ܒܣ 184 شخصات، ܕܡܢܝܗܝ ܒܣ ܬܠܬܐ ܙܠܡ̈ܐ ܗܘܐ ܠܗ. ܐܚܪ̈ܢܐ ܟܠܗ ܢܥܝܡ̈ܐ ܘܢܫ̈ܐ ܗܘܐ ܠܗ. ܦܝܪ̈ܬܐ. ܒܥܝܢܝ ܫܬܘ 1919 ܟܐ ܚܙܝ ܠܗ ܦܝܫܝ ܗܘܘ ܒܡܕܝܢܬܐ ܕܐܘܪܡܝܐ ܒܣ 600 ܡܫܝܚܝ̈ܐ ܘܩܘܢܣܘܠܘܣ ܕܐܢ ܐܡܪܝܟܝ̈ܐ ܡܘܦܩ ܠܗ ܠܢ ܡܬܡܘ ܩܐ ܕܠܐ ܩܛܠܝ ܠܢ ܗܢܟܣܬܐ. ܝܥܢܝ ܚܕ ܡܢ 17000 ܡܘܥܡܕܢ ܦܝܫܝ ܒܐܘܪܡܝܐ، ܒܠܟܐ 800، ܒܠܟܐ ܢܘܩܙܬܪ، ܩܐ ܕܝܪܝ ܡܚܠܨܝ ܪܘܚܝܐ ܡܘܩܛܠܐ. ܗܪܟܐ ܒܚܙܘܬܘ ܨܘܪܬܘ ܡܐܘܪܡܝܐ، ܒܘ ܙܒܢܐ ܕܣܝܦܐ ܝܢܐ ܩܕ ܐܬܝ ܥܠܝܗܝ. ܐܗܐ ܫܟܠܐ ܥܬܝܩܐ ܕܐܘܪܡܝܐ ܝܠܗ ܒܥܕܢܐ ܕܐܚܢܢ ܗܡܙܘܡܐ ܝܘܚ ܒܣ ܕܐܢܝ ܓܕܫ̈ܐ ܘܐܢܝ ܩܘܡܝܬ̈ܐ. ܐܘܟܝ، ܗܕܝܐ ܒܗܡܙܡܢ ܚܕܟܐ ܒܣ ܕܡܘܕܝ ܗܘܐ ܠܗ ܡܢ ܒܬܪ ܕܐܗܐ ܩܛܠ ܥܡܐ ܕܒܝܠ ܫܢܬܐ ܕ1914 ܗܠ 1918. ܦܠܫܐ ܦܪܩ ܠܗ ܪܫܡܐܝܬ ܥܕܢܐ ܕܓܪܫ ܠܗܘܢ ܕܪܥܢܐ ܝܘܡܐ ܕ11 ܒܬܫܪܝܢ ܐܚܪܝܐ 1918. ܐܡܦܪܛܘܪܘܬܐ ܕܥܘܬܡܢܝ̈ܐ ܬܘܣܠܡ ܠܗ ܓܢܗ ܩܐ ܒܢܝ̈ ܩܝܡܐ 12 ܝܘܡܢ̈ܐ ܡܢ ܩܕܡ ܗܕܟ. ܘܦܪܩ ܠܗ، ܝܥܢܝ ܦܪܩܬܐ ܕܐܗܐ ܦܠܫܐ ܪܒܐ ܝܢ ܦܠܫܐ ܓܘܪܐ ܠܐ ܝܗܘܐ ܡܥܢܝܘܗ ܦܪܩܬܐ ܕܩܛܠ ܥܡܐ. ܡܢ ܣܒܒ ܗܪ ܗܘ ܦܘܠܝܛܝܟ ܕܡܦܫܪܬܐ ܘܩܛܠܬܐ ܘܦܢܝܬܐ ܦܝܫܐ ܗܘܐ ܠܒܠܐ ܠܩܢܐ ܒܝܕ ܐܢ ܐܢܫ̈ܐ ܕܐܬܐ ܠܗܘܢ ܗܘܐ ܠܗܘܢ ܝܪ̈ܘܬܐ ܕܐܡܦܪܛܘܪܘܬܐ ܕܥܘܬܡܢܝ̈ܐ. ܒܚܙܝܐ ܝܘܚ ܒܝܠ ܫܢܬܐ ܕ1919 ܘ1923، ܒܥܕܢܐ ܕܦܠܫܐ ܬܘܪܟܝܐ ܕܚܐܪܘܬܐ ܝܢ استقلال savaşı، ܘܚܪܬܐ ܒܝܠ ܫܢܬܐ ܕ1924 ܗܠ 1925، ܡܢ ܒܬܪ ܫܬܐܣܬܐ ܕܩܘܛܢܝܘܬܐ ܝܢ جمهورية ܕܬܘܪܟܝܐ. ܒܚܙܝܐ ܝܘܚ ܩܕ ܠܘܡܕܐ ܕܣܝܒܪ ܩܕ ܩܛܪܗ ܓܘ ܫܢܬܐ ܕ1920، ܓܘ مادة ܝܢ ܓܘ ܡܠܘܐܐ 142، ܒܩܪܝܐ ܝܢܐ ܩܐ ܚܘܟܡܐ ܥܘܣܡܢܝܐ ܚܕ ܚܘܟܡܐ ܪܗܝܒܝܐ، ܝܥܢܝ ܚܕ ܚܘܟܡܐ إرهابي، terrorist. ܐܘܟܝ؟ ܘܓܘܗ ܐܝܬ ܗܘܐ ܚܕܟܡܐ ܡܚܫܚܝܬ̈ܐ ܩܕ ܡܨܝ ܗܘܘ ܕܪܡܢܝ ܗܘܘ ܠܕܐܢ ܡܢܕܝܢ̈ܐ ܩܕ ܦܝܫܐ ܗܘܘ ܥܒܝܕܐ ܕܪܩܘܒܠ ܕܐܪ̈ܡܢܝܐ ܘܡܫܝܚܝ̈ܐ ܐܚܪ̈ܢܐ ܓܘ ܥܕܢܐ ܕܦܠܫܐ. ܝܥܢܝ ܩܐ ܡܕܥܪܬܐ ܕܐܪ̈ܥܬܐ ܝܢ ܩܐ ܡܕܥܪܬܐ ܕܐܢܫ̈ܐ ܘܒܬ̈ܐ. ܘܓܘ ܙܐ ܐܝܬ ܗܘܐ ܟܬܝܒܐ ܚܕ ܡܢܕܝ ܒܛܠܒܐ ܡܣܬܪܢܬܐ ܝܢ ܚܡܝܬܐ ܕܐܬܘܪ̈ܝܐ ܟܠܕܝ̈ܐ ܓܘ ܚܕ ܐܘܚܕܢܐ ܝܢ ܐܬܪܐ ܩܘܪܕܝܐ ܕܓܪܓ ܦܐܫ ܗܘܐ ܓܘܒܝܐ ܥܒܝܕܐ ܩܐ ܒܘܬ ܚܛܪ ܕܝܗ. ܚܕ referendum. ܗܠܒܬ ܐܗܐ اتفاقية، ܐܗܐ treaty، ܠܐ ܦܝܫܠܗ ܛܘܒܩܐ، ܠܐ ܦܝܫܠܗ ܡܘܦܠܚܐ، ܡܢ ܣܒܒ ܕܚܘܟܡܐ ܬܘܪܟܝܐ ܚܕܬܐ ܬܚܘܬ ܐܬܐܬܘܪܟ ܚܘܠܢ ܗܘܐ ܠܗ ܙܘܕܐ، ܘܡܨܝ ܠܗܘܢ ܩܕ ܫܚܠܦܝ ܠܗ ܒܚܕ اتفاقية ܐܚܪܬܐ، ܚܕ treaty ܐܚܪܬܐ، ܓܘ ܡܕܝܢܬܐ ܕܠܘܙܢ 1923، ܩܕ ܓܘܗ ܦܝܫܠܗܘܢ ܥܒܝܕܐ عفو، ܦܝܫܠܗܘܢ ܦܘܚܠܐ ܟܠܗ ܐܢ ܐܢܫ̈ܐ ܕܝܗܘܘ ܫܘܬܦܐ ܓܘ ܦܠܫܐ، ܘܗܝܟ ܚܕ ܗܡܙܡܬܐ ܝܢ ܗܡܙܡܢ ܒܣ ܕܐܢ ܩܛܠܐ ܕܗܘܐ ܠܗܘܢ ܕܪܩܘܒܠ ܕܟܪ̈ܣܛܝܢܐ ܠܐ ܦܝܫܠܗ ܡܘܕܟܪܐ. ܐܘܦ ܙܐ ܐܬܘܪ̈ܝܐ ܠܐ ܦܝܫܠܗܘܢ ܩܒܝܠܐ ܐܝܟ ܚܕ ܚܣܝܪܘܬܐ ܪܘܫܡܝܬܐ ܓܘ ܐܬܪܐ، ܩܐ ܒܘܬ ܗܕܟ ܗܠ ܐܕܝܐ ܚܘܟܡܐ ܕܬܘܪܟܝܐ ܥܒܝܕܬܐ ܝܠܗ إهمال ܝܢ ܡܘܢܫܝܬܐ ܝܠܗ ܗܩܘܝܬ̈ܐ ܕܝܢ ܓܘ ܐܬܪܐ ܕܬܘܪܟܝܐ. ܗܠ ܐܕܝܐ ܐܬܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܓܘ ܬܘܪܟܝܐ ܡܢ ܟܠܗ ܛܝܦ̈ܐ ܘܥܕܬ̈ܐ ܕܝܢ ܦܝܫܐ ܝܢܐ ܡܘܢܫܝܐ، ܦܝܫܐ ܝܢܐ ܙܠܝܡܐ. ܗܠܒܬ، ܡܠܝ ܒܫܢܬܐ ܕ1918 ܘܩܪܘܒܐ ܓܘܢܘܝܐ خالص، ܘܗܘܢ اتفاقيات، ܗܘܢ اتفاقيات بين ܕܐ دول ܕܥܒܝܪܝ ܒܩܪܘܒܐ، ܗܠܒܬ ܟܡܝܢܐ ܐܝ ܩܪܘܒܐ خالص 1918، ܒܣ ܐܘ ܣܝܦܐ ܗܫ ܠܐ خالص. ܐܩܬ ܠܐ ܝܠܗ خالص. ܟܐ ܚܘܙܝܢܐ ܒܫܢܬܐ ܕ1920، ܣܡܠܢ ܐܢ ܐܬܪ̈ܘܬܐ ܕܥܒܝܪܝ ܠܩܪܘܒܐ، ܣܡܠܢ اتفاقية ܒܡܕܝܢܬܐ ܕܣܝܦܪ، ܘܡܕܠܢ ܕܚܟܘܡܐ ܕܥܘܣܡܢܠܝ̈ܐ إرهابية ܝܗܘܐ، terrorist ܗܘܐ. ܘܡܕܠܢ ܐܢ ܐܢܫ̈ܐ ܕܩܛܠܗ ܥܡܐ ܡܢ ܐܪ̈ܡܢܝܐ ܟܠܘܙܡ ܕܣܝܡܝ ܠܢ، ܟܠܘܙܡ ܣܝܡܝ ܠܢ ܥܩܒܐ، ܟܠܘܙܡ ܡܛܝ ܠܢ ܠܒܘܬܝ ܕܝܢܐ ܘܕܣܝܡܝ ܕܝܢܐ ܥܠܝܗܝ. ܘܐܢܐ ܐܪ̈ܡܢܝܐ ܘܡܫܝܚܝ̈ܐ ܐܚܪ̈ܢܐ ܕܩܛܝܠܝ، ܕܦܝܫܝ ܕܩܕܪܝ ܕܚܠܨܝ ܪܘܚܝܗܝ، ܟܠܘܙܡ ܕܥܪܝ ܠܒܘܬܬܐ، ܘܟܠܘܙܡ ܐܢܐ ܐܪ̈ܥܘܬܬܐ ܕܡܕܥܪܝ ܠܢ. ܒܥܝܢܝ ܢܩܐ، ܡܕܠܢ ܒاتفاقية ܕܣܝܦܪ ܡܕܠܢ ܐܢ ܐܬܘܪ̈ܝܐ ܟܠܕܘܝܐ ܟܠܘܙܡ ܡܣܬܪܝ ܒܚܕܘܢܐ ܐܘ ܒܘܠܝܐ ܟܘܪܕܘܝܐ، ܐܘ ܐܬܪܐ ܕܟܘܪܕܘܝܐ. ܒܣ اتفاقيات ܠܐ ܡܛܒܩܐ. ܒܫܢܬܐ ܕ1923 ܣܡܠܢ اتفاقية ܚܕܬܐ ܥܡ ܫܘܠܛܢܘܬܐ ܐܘ ܥܡ ܚܟܘܡܐ ܕܐܬܐܬܘܪܟ، اتفاقية ܠܘܙܢ. ܠܘܙܢ ܛܥܢ ܐܙܕܩܐ ܕܘܥܡܝܕܢ ܒܢܩܐ، ܘܠܐ ܡܕܟܪܐ ܘܫܡܐ ܕܘܥܡܝܕܢ ܗܝܟ ܐܝܒܗ، ܘܣܡܠܢ عفو، ܐܘ ܟܝܒܢ ܕܡܝܢܐ ܡܦܚܠܢ ܠܐܢ ܐܢܫ̈ܐ ܕܩܛܠܗ ܚܕܘܕܐ ܐܘ ܕܣܡܠܢ ܩܛܠܐ ܘܩܬ ܕܘ ܣܝܦܐ. ܐܝܟ ܕܐܡܝܪܝ، ܠܐܟܐ ܒܚܙܝܐ ܝܬܘܢ ܚܕ خريطة ܡܢ ܕܐܗܐ اتفاقية ܠܘܙܢ، ܐܗܐ treaty ܕܠܘܙܢ، ܩܕ ܓܘܗ ܦܝܫܠܗܘܢ ܓܪܝܫܐ حدود ܝܢ ܬܚܘܒܐ ܕܐܬܪ̈ܘܬܐ ܐܝܟ ܒܝܕܥܝܐ ܗܕܝܐ. ܒܣ ܙܠܘܡܝܐ ܠܐ ܦܪܩ ܠܗ. ܙܠܘܡܝܐ ܠܐ ܦܪܩ ܠܗ. ܓܘ 7924، ܒܠܟܐ ܕ700 ܒܝܬܘܝ̈ܬܐ ܐܬܘܪ̈ܝܐ ܡܢ ܡܕܝܢܬܐ ܕܐܘܪܗܝ ܘܣܝܒܪܟ ܦܝܫܠܗܘܢ ܦܘܠܛܐ ܠܡܕܝܢܬܐ ܕܚܠܒ ܓܘ ܣܘܪܝܐ. ܐܝܢܐ ܠܦܫܬ، ܩܕ ܠܐ ܕܥܪܝ، ܠܐ ܕܥܪܝ ܘܠܐ ܛܠܒܝ ܟܘ ܡܢܕܝ ܡܢ ܐܪ̈ܥܬܐ ܕܝܗ ܘܡܢ ܡܘܠܟܢ̈ܐ ܕܝܗ، ܘܒܬ ܦܝܫܝ ܫܒܝܩܐ ܩܕ ܚܝܝ. ܗܠܒܬ، ܓܘ ܝܪܚܐ ܕ9 ܕܗܪ ܕܗܝ ܫܢܬܐ، ܥܣܟܪ ܚܕܬܐ ܕܐܬܪܐ ܕܬܘܪܟܝܐ ܦܘܠܛ ܠܗ ܘܛܪܕ ܠܗ ܠܕܐܢ ܐܬܘܪ̈ܝܐ ܐܚܪ̈ܝܐ ܕܕܥܪܗܘܢ ܥܠ ܦܢܝܬܐ ܕܗܟܪܝ. ܘܓܘ ܝܪܚܐ ܕ9 ܕܫܢܬܐ ܕ1925، ܡܢܕܪܫ ܐܗܐ ܓܝܣܐ ܕܐܬܪܐ ܕܬܘܪܟܝܐ ܩܛܠ ܠܗ ܘܒܘܪܒܙ ܠܗ ܥܠ ܕܐܢ ܟܠܕܝ̈ܐ ܩܬܘܠܝܩܝ̈ܐ، ܐܬܘܪ̈ܝܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܩܕ ܒܚܝܐ ܝܗܘܘ ܓܘ ܕܐܢ ܡܬܘܬ̈ܐ ܕܝܗܘܐ ܩܘܪܒܐ ܕܐܗܐ حدود ܚܕܬܐ ܕܒܝܠ ܬܘܪܟܝܐ ܘܥܝܪܩ. ܚܕ ܡܢܕܝ ܘܩܪܘܒܐ خالص، ܣܡܠܢ اتفاقيات، ܐܝ دولة ܬܘܪܟܝܐ ܪܟܝܒܐ، ܒܣ ܐܝ ܙܠܡܝܐ ܕܘܥܡܝܕܢ ܠܐ خالص. ܟܐ ܚܙܝܢܐ ܒܫܢܬܐ ܕ1924، 700 ܒܬ̈ܐ، 700 ܩܪܝܘܬܐ ܡܘ ܥܡܝܕܢ، ܕܡܕܝܢܘܬܐ ܕܐܘܪܗܝ ܘܕܣܝܒܪܟ، ܗܘܢ مجبور ܕܢܦܩܝ ܡܢ ܬܡܐ ܕܙܢ ܠܡܕܝܢܬܐ ܕܚܠܒ ܒܣܘܪܝܐ، ܕܡܫܬܐܣܝ ܬܡܐ مخيم، ܕܡܫܬܐܣܝ ܬܡܐ ܩܡܦܬ، ܘܕܠܐ ܕܥܪܝ. ܡܢ ܕܪܒܢܬܐ ܣܡܠܢ شرط ܥܡ ܬܘܪܟ، ܟܡܐ ܝܙܕ ܐܚܢܢ ܢܦܩܝܢܐ، ܠܐ ܩܛܠܘܬܘܢ ܠܢ، ܒܣ ܟܡܐ ܝܙܕ ܠܐ ܟܒܥܘܬܘܢ ܕܩܛܠܝܢܐ ܡܢܟܘܢ، ܠܙܡ ܠܐ ܕܥܪܘܬܘܢ، ܠܐ ܛܠܒܘܬܘܢ ܡܕܐ ܐܝܢܐ ܩܐ. ܒܝܪܚܐ ܕ9 ܥܝܢܝ ܫܢܬܐ 1924، ܐܣܘܪ̈ܝܐ ܚܪ̈ܝܐ ܕܕܥܪܝ ܗܘܘ ܠܗܟܪܝ، ܐܬܢ ܐܘ ܓܝܣܐ ܕܬܘܪܟܝܐ ܡܘܦܩܐ، ܠܐ ܝܢܐ ܩܐ ܚܪܝܬܘܗ، ܡܚܠܐ ܠܢ ܠܐ ܝܢܐ ܩܐ ܚܪܝܬܘܗ، ܗܟܪܝ ܡܘܥܡܝܕܢ ܘܣܘܪܘܝܘ ܘܒܟܘܪܘܝܘ. ܘܒܫܢܬܐ ܕ1915 ܕܝܣܐ ܡܚܠܐ ܠܢ ܐܩܪܝܘܬܐ ܕܟܠܕܘܝܐ ܓܘ ܥܡܝܕܢ، ܕܟܬܘܐ ܝܢܐ ܥܠܝ ܚܣܪܐ ܓܘ حدود بين عراق وتركيا. ܐܕܝܘܡ ܐܝܬܢ ܒܘܫ ܒܨܘܪܐ ܡܢ 65,000 ܐܬܘܪ̈ܝܐ ܦܝܫܐ ܓܘ ܩܛܢܝܘܬܐ ܝܢ ܓܘ جمهورية تركيا، ܘܠܝܬ ܠܗܘܢ ܚܕ ܐܝܬܘܬܐ ܪܘܫܡܝܬܐ ܐܝܟ ܚܕ ܚܣܝܪܘܬܐ، ܝܢ ܐܝܟ ܚܕ أقلية. ܘܗܡܫܐ ܒܚܙܝܐ ܝܘܚ ܓܘ ܬܫܥܝܬܐ ܕܝܗܝ ܐܢܝ 30 ܫܢ̈ܐ ܐܚܪ̈ܝܐ ܒܗܘܝܐ ܝܢܐ ܚܕ ܟܐܦܐ ܕܛܘܠܬܐ ܒܝܠ ܦܠܫܐ ܕܒܝܠ ܚܘܟܡܐ ܕܬܘܪܟܝܐ ܘܩܘܪܕܝܐ ܕܩܕ ܒܚܝܐ ܝܢܐ ܓܘ ܡܕܢܚܐ ܕܐܬܪܐ. ܐܝܟ ܕܗܘ ܐܬܪܐ ܕܐܬܐ ܠܗ ܡܢ ܒܬܪ ܚܘܟܡܐ ܕܥܘܣܡܢܝ̈ܐ، ܫܩܠ ܠܗ ܫܘܦܐ ܘܗܘܐ ܠܗ ܝܪܘܬܐ ܕܐܬܪܐ، ܩܛܢܝܘܬܐ ܕܬܘܪܟܝܐ ܒܣܪܒܐ ܝܠܗ ܠܚܒܪܐ ܕܩܛܠ ܥܡܐ، ܐܝܟ ܚܕ ܚܒܪܐ ܕܟܐ ܡܨܐ ܦܐܫ ܡܘܦܠܚܐ ܩܐ ܕܐܢܝ ܩܛܠ̈ܐ ܕܗܘܐ ܠܗܘܢ ܥܠ ܒܘܫ ܙܘܕܐ ܡܢ 3 ܡܠܝܘܢ̈ܐ ܐܬܘܪ̈ܝܐ، ܐܪ̈ܡܢܝܐ ܘܝܘܢܝ̈ܐ ܕܫܘܪܐ ܠܗܘܢ ܬܚܘܬ ܚܘܟܡܐ ܕܥܘܣܡܢܝ̈ܐ. ܗܦܟܐ ܠܕܗܝ ܦܬܐ ܐܚܪܬܐ ܒܚܙܝܐ ܝܘܚ ܩܕ ܡܕܒܪ̈ܢܐ ܩܘܪܕܝܐ ܦܘܠܝܛܝܩܝ̈ܐ، ܐܝܟ ܡܕܒܪܢܐ ܕPKK ܩܕ ܗܕܝܐ ܓܘ ܕܘܣܟ ܝܠܗ عبد الله أوجلان، ܥܡ صلاح الدين دميرتاش ܕܓܒܐ ܕHDP، ܒܐܡܪܐ ܝܢܐ ܩܕ ܗܐ، ܐܬܝܐ ܝܗܘܐ ܩܛܠܐ، ܐܬܝܐ ܝܗܘܐ ܩܛܠ ܥܡܐ ܥܠ ܐܬܘܪ̈ܝܐ ܘܐܪ̈ܡܢܝܐ ܬܪܘܢܬܝ، ܘܡܘܕܘܝܐ ܝܢܐ ܩܕ ܩܘܪܕܝܐ ܐܝܬ ܗܘܐ ܠܗܘܢ ܐܝܕܐ ܓܘ ܕܐܗܐ ܒܪܒܙܬܐ ܘܓܘ ܕܐܗܐ ܦܢܝܬܐ. ܐܕܝܘܡ ܟܝܬܘ ܠܘ ܙܘܕܪ ܡܢ 15,000 ܢܘܫ̈ܐ ܡܘܥܡܝܕܢ ܕܟܐ ܥܝܫܝ ܒجمهورية ܕܬܘܪܟܝܐ، ܒܣ ܬܡܐ ܠܝܬ ܠܢ ܐܝܬܘܬܐ ܪܘܫܡܐܝܬ ܚܕ ܚܣܝܪܘܬܐ ܐܘ ܚܕ أقلية. ܘܟܠ ܢܩܠܐ ܟܐ ܚܘܙܝܢܐ ܒ40 ܫܢܘ̈ܬܐ ܕܦܐܝܬܝ ܟܐ ܚܘܙܝܢܐ ܗܘܢ ܟܝܦܘ ܕܘ ܬܫܥܝܢܝܘ ܒܝܢ ܕܝ ܚܟܘܡܐ ܕܬܘܪܟܝܐ ܘܥܣܟܪ ܕܬܘܪܟܝܐ ܘܟܘܪܕܝܐ ܕܟܐ ܡܩܛܠܝ ܒܘ ܡܕܢܚܐ ܕܘ ܐܬܪܐ. ܗܠ ܐܕܝܘܡ ܚܟܘܡܐ ܕܬܘܪܟܝܐ ܠܐ ܟܐ ܡܘܕܝܘ ܒܘ ܚܒܪܐ ܕܩܛܠ ܥܡܐ ܐܘ genocide ܕܐܬܝ ܥܠ ܥܡܝܕܢ ܘܥܠ ܐܪ̈ܡܢܝܐ، ܥܠ ܝܘܢܝ̈ܐ ܕܟܐ ܥܝܫܝ ܗܘܘ ܒܘ ܐܬܪܐ. ܒܣ ܥܠ ܚܣܪܐ ܚܪܬܐ ܟܝܬܘ ܡܕܒܪ̈ܢܐ ܦܘܠܝܛܝܩܝ̈ܐ ܟܘܪܕܝܐ، ܡܘ ܓܒܐ ܕPKK ܚܕ عبد الله أوجلان، ܡܘ ܓܒܐ ܕHDP ܚܕ صلاح الدين دميرتاش ܕܟܡܝ ܠܐ ܒܣ ܐܬܝ ܣܝܦܐ ܥܠ ܩܪܥܐ ܕܣܘܪܝܝܐ ܘܕܐܢܝ ܐܪ̈ܡܢܝܐ، ܒܣ ܒܥܝܢܝ ܙܒܢܐ ܣܬܝܢܐ ܐܟ ܟܘܪܕܝܐ ܗܘܢ ܣܒܒ ܕܓܠܒܐ ܡܢܗ ܩܛܝܠܝ، ܘܓܠܒܐ ܡܢ ܟܘܪܕ ܡܥܘܢ ܠܗ ܒܩܛܠܐ ܕܐܢܝ ܐܪ̈ܡܢܝܐ ܘܕܣܘܪܝܝܐ. ܐܕܝܐ ܒܚܪܝܬܐ ܕܥܪܝܢܐ ܠܘܡܕܐ ܕܡܓܓܠܝ ܡܩܡ، ܗܕܝܐ ܒܕܥܪܢ ܥܠ ܣܘܟܠܐ، ܒܕܥܪܢ ܥܠ ܣܘܟܠܐ ܕܘ ܚܒܪܐ ܕܩܛܠ ܥܡܐ، ܩܛܠܐ ܕܥܡܐ. ܗܘ ܣܘܟܠܐ ܩܢܘܢܝܐ ܟܬܝܒܐ ܪܫܝܡܐ ܪܘܫܡܐܝܬ ܒܐܢܝ ܐܡܘܬ̈ܐ ܡܚܝܕܘܬܐ. Okay, United Nations. ܗܕܝܐ ܒܘ ܣܘܟܠܐ ܪܘܫܡܝܐ ܕܐܡܘܬ̈ܐ ܡܚܝܕ̈ܐ ܥܠ ܦܘܬ ܡܘܕܝ ܝܠܗ ܩܛܠ ܥܡܐ ܝܢ genocide، ܗܕܟܐ ܒܐܡܪܐ ܝܢܐ. ܒܐܡܪܐ ܝܢܐ ܝܠܗ ܩܛܠܐ ܕܐܢܫ̈ܐ ܝܢ ܗܕܡ̈ܐ ܕܚܕ ܝܗܠܐ ܝܢ ܚܕ ܕܣܬܐ ܕܒܪܢܫܐ. ܥܘܬܡܢܝ̈ܐ ܘܬܘܪܟܝܐ ܒܘܫ ܙܘܕܐ ܡܢ ܚܕ ܓܗܐ ܡܘܪܝܙ ܠܗܘܢ ܥܠ ܘܬܐ ܕܣܘܪܓܘܢ ܘܩܛܠܬܐ ܕܐܬܘܪ̈ܝܐ ܓܘ ܕܪܐ ܕ20. ܘܢܝܫܐ ܕܝܗܝ ܝܗܘܐ ܡܫܝܬܐ ܕܝܗܝ ܐܝܟ ܚܕ ܕܣܬܐ، ܐܝܟ ܚܕ ܕܣܬܐ ܐܘܡܬܢܝܬܐ. ܠܐ ܐܚܟܝ ܫܒܩܬܗ ܩܕ ܦܠܛܝ ܡܢ ܓܘ ܐܬܪܐ ܕܝܗܝ، ܝܢ ܡܢ ܓܘ ܩܛܢܝܘܬܐ ܕܬܘܪܟܝܐ، ܐܝܢܐ ܩܕ ܒܚܕ ܓܗܐ ܡܫܝ ܠܗܘܢ ܡܢ ܦܬܐ ܕܐܪܥܐ. Okay؟ ܗܡ ܣܘܟܠܐ ܕܘ ܚܒܪܐ ܕܩܛܠ ܥܡܐ، ܟܬܝܒܐ ܝܢܐ ܩܕ ܟܐ ܩܛܠܝ ܐܢܫ̈ܐ ܡܢ ܐܘܡܬܗ ܐܘ ܡܢ ܥܡܗ. ܠܐ ܒܣ ܩܛܝܠܝ ܐܢܫ̈ܐ ܡܘܥܡܝܕܢ، ܐܬܬܘܪܟ ܘܥܘܣܡܢܠܝ̈ܐ، ܝܥܢܝ ܠܐ ܒܣ ܬܪܠܗ ܕܐܚܢܢ ܢܦܩܝܢܐ ܡܢ ܐܪܥܘܬܝܕܢ، ܒܣ ܟܬܒܐ ܝܠܗ ܢܝܫܐ ܣܠܢܐ، ܟܬܒܐ ܝܠܗ هدف ܡܩܫܘܥܝܢܢ ܢܩܚܕܘ. ܡܢܕܝ ܕܬܪܝ، ܡܘܬܐ ܕضرر ܦܓܪܢܝܐ ܝܢ ܢܦܫܢܝܐ ܥܠ ܗܕܡ̈ܐ ܕܐܗܐ ܝܗܠܐ ܝܢ ܗܕܡ̈ܐ ܕܐܗܐ ܐܘܡܬܐ. ܐܬܘܪ̈ܝܐ ܚܙܝܐ ܝܢܐ ܪܗܝܒܘܬܐ ܠܐ ܐܚܟܝ ܕܥܘܬܡܢܝ̈ܐ، ܐܝܢܐ ܐܘܦ ܕܚܘܟܡܐ ܕܬܘܪܟܝܐ. ܐܢ ܚܕ ܐܢܫܐ ܦܝܫܐ ܝܠܗ ܡܚܝܐ ܒܓܘܠܐ ܒܝܕ ܚܕ ܣܪܒܙ ܬܘܪܟܝܐ، ܝܢ ܦܝܫܐ ܝܠܗ ܫܒܝܩܐ ܒܝܕ ܢܛܘܪ̈ܐ ܬܘܪܟܝܐ ܩܕ ܡܐܬ ܡܢ ܟܦܢܐ ܓܘ ܒܪܝܐ، ܠܝܬ ܠܗ ܒܠܐ. ܡܢ ܣܒܒ ܢܝܫܐ ܕܡܫܝܬܐ ܕܐܗܐ ܥܡܐ ܦܝܫܐ ܝܠܗ ܩܛܝܠܐ، ܦܝܫܐ ܝܠܗ. ܩܛܠܐ ܕܐܬܘܪ̈ܝܐ ܓܘ ܬܘܪܟܝܐ ܗܠ ܐܕܝܐ ܦܝܫܐ ܝܢܐ ܕܠܐ ܗܢܐ، unsolved. ܠܐ ܝܘܚ ܒܝܕܥܝܐ ܗܠ ܐܕܝܐ ܟܡܐ ܐܬܘܪ̈ܝܐ ܦܝܫܐ ܝܢܐ ܩܛܝܠܐ ܓܘ ܬܘܪܟܝܐ. ܥܘܡܪ̈ܢܐ ܦܝܫܐ ܝܢܐ ܫܩܝܠܐ ܒܝܕ ܚܘܟܡܐ، ܦܝܫܐ ܝܢܐ ܥܒܝܕܐ ܡܣܓܕ̈ܐ، ܝܢ مساجد، ܦܝܫܐ ܝܢܐ ܥܒܝܕܐ ܒܝܬ ܥܬܝܩ̈ܐ، ܝܢ museums، ܝܢ ܦܝܫܐ ܝܢܐ ܥܒܝܕܐ ܓܘܡܢ̈ܐ ܩܐ ܚܝܘܢ̈ܐ. ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܡܠܦܬܐ ܕܠܫܢܐ ܕܣܘܪܬ ܦܝܫܐ ܝܗܘܐ ܩܕܓܢ، ܝܢ ممنوع. ܓܘ ܕܗܘ ܐܬܪܐ ܕܚܝܐ ܝܠܗ ܐܗܐ ܠܫܢܐ ܓܘܗ ܒܐܠܦ̈ܐ ܕܫܢ̈ܐ. ܗܠܒܬ ܐܗܐ ܕܝܫܬܐ، ܝܢ ܐܗܐ pressure ܪܘܫܡܝܬܐ ܡܢ ܡܕܒܪܢܘܬܐ ܕܐܬܪܐ، ܒܘܫ ܙܘܕܐ ܓܘ psychology ܕܥܠܡܐ، ܝܥܢܝ ܓܘ ܢܦܫܢܝܘܬܐ ܕܥܠܡܐ، ܫܒܩܐ ܩܕ ܦܝܫܝ ܬܘܪܟܝܐ، ܫܒܝܩ ܠܗ ܩܕ ܐܬܘܪ̈ܝܐ ܐܨܠܝ̈ܐ ܕܬܘܪܟܝܐ ܦܠܛܝ ܘܥܪܩܝ ܠܐܬܪ̈ܘܬܐ ܩܕ ܡܨܝ ܗܘܝ ܐܬܘܪ̈ܝܐ ܒܚܐܪܘܬܐ، ܒܐܙܕܘܬܐ. ܐܝ ܡܥܢܐ ܕܬܪܝ ܕܗܘ ܚܒܪܐ ܕܩܛܠܥܡܐ ܝܢܐ ܩܕ ܟܘܬܘܪܢ، ܝܢܐ ܩܕ ܕܗܘ ܥܡܐ ܩܛܘܠܐ، ܟܘܬܘܪܐ ܕܗܘ ܥܡܐ ܩܛܝܠܐ، ܐܘ ܕܗܘ ܥܡܐ ܟܘ ܡܩܛܠ، ܕܗܘܐ ܠܗ ضرر، ܠܐ ܒܣ ܓܘܫܡܢܐܝܬ، ܒܣ ܢܦܫܢܐܝܬ ܙܐ، ܝܥܢܝ ܒܘܡܝܚܘ. ܚܙܐ ܠܢ ܡܡ ܕܘܢܐ ܕܡܚܘܐ ܠܢ ܐܕܝܘܡ ܕܚܟܘܡܐ ܕܬܘܪܟܝܐ ܘܕܚܟܘܡܐ ܕܐܢ ܥܘܣܡܢܠܝ̈ܐ، ܗܘ ܚܣܡܠܢ ܒܘ ܥܡܝܕܢ. ܟܠ ܥܕܢܐ ܟܝܬܘ ضغط ܥܠ ܗܘ ܥܡܝܕܢ ܕܦܐܫ ܬܡܐ ܕܬܘܢ ܬܘܪܟ. ܡܘܚܐ غلبة ܡܢܗ ܢܦܝܩܝ ܡܬܡܐ، ܐܚܢܢ ܠܐ ܢܛܪܘ ܬܢܝ ܐܝܟܘ ܕܟܦܠܢ ܬܘܢ ܐܙܕ، ܟܦܠܢ ܬܘܢ ܚܐܪ̈ܐ، ܘܬܘܢ ܐܬܘܪ̈ܝܐ ܐܘ ܣܘܪ̈ܝܝܐ. ܕܐܪܒܥܐ، ܬܠܬܐ. ܒܚܝܠܐ ܡܥܒܘܕܐ ܐܝܟܢܝܘܬܐ ܩܐ ܐܢܫ̈ܐ ܕܐܗܐ ܕܣܬܐ ܩܕ ܫܒܩܝ ܝܢ ܟܡܝܠܘܬܐ ܝܢ ܚܕ ܣܗܡܐ ܙܥܘܪܐ ܡܢܗ ܦܐܫ ܡܫܝܐ ܡܢ ܦܬܐ ܕܐܪܥܐ. ܡܘܕܝ ܝܠܗ ܦܘܪܫܘܢܝܐ ܐܢ ܐܢܫܐ ܦܐܫ ܡܘܚܝܐ ܒܓܘܠܐ ܝܢ ܒܣܟܝܢܬܐ ܝܢ ܡܘܩܕܐ ܚܝܐ ܓܘ ܒܝܬܗ ܝܢ ܩܛܝܠܐ ܓܘ ܚܩܠܢܗ ܝܢ ܦܝܫܐ ܡܘܒܕܐ ܓܘܓ ܗܠ ܡܘܬܗ. ܝܢ ܐܢ ܐܘܚܕܢܐ ܫܒܩ ܐܢܫ̈ܐ ܥܒܝܕܐ ܣܘܪܓܘܢ ܩܕ ܡܝܬܝ ܓܘ ܒܪܝܐ ܝܢ ܓܘ ܛܘܪ̈ܢܐ، ܝܢ ܝܗܒܠ ܦܘܩܕܢܐ ܩܐ ܥܣܟܪ̈ܘܬܗ ܩܕ ܡܚܝ ܠܗܘܢ ܓܘܠܬ̈ܐ ܘܩܛܠܝ ܠܗܘܢ. ܡܢ ܣܒܒ ܦܠܛܐ ܘܡܫܬܐܠܢܘܬܐ ܕܐܢ ܩܛܠܐ ܚܕ ܝܠܗ. ܘܢܘܩܙܐ ܕܬܠܬܐ، ܒܡܥܢܐ ܐܘ ܒܣܘܟܘܠܐ ܕܗܘ ܚܒܪܐ ܕܩܛܠܥܡܐ، ܐܝܢܐ ܩܠܐ ܕܗܘ ܥܡܐ ܩܛܘܠܐ ܟܐ ܣܘܝܡ ܐܝܟܢܝܘܬܐ ܐܘ أحوال، ܟܐ ܛܘܪܐ ܕܗܘ ܥܡܐ ܩܛܝܠܐ، ܝܐ ܟܠܗ ܝܐ 600 ܡܩܫܐ. ܐܗܐ. ܗܠܒܬ، ܚܙܐ ܠܢ ܕܐ ܬܘܪܟ ܘܕܐ ܥܘܣܡܢܠܝ̈ܐ ܗܘ ܚܣܡܠܢ ܕܝܣܐ ܒܘ ܥܡܝܕܢ، ܘܠܐ ܝܬܘ ܦܘܪܫܘܢܐ ܐܝܙܐ ܕܩܛܠܝ ܢܘܫ̈ܐ ܒܓܠܘܠܝܘܬܐ ܐܘ ܕܩܛܠܝ ܢܘܫ̈ܐ ܒܣܟܝܢ̈ܐ ܐܘ ܕܛܘܪܢ ܠܢ ܕܡܠܚܝ ܒܡܐܘ̈ܬ ܕܐ ܟܝܠܘܡܬܪ̈ܬ ܒܘ ܟܘܠ ܐܘ ܕܡܘܩܕܝ ܠܢ، ܝܥܢܝ، ܐܝ ܡܫܬܐܠܢܘܬܐ ܘܐܝ نتيجة ܥܝܢܝ ܝܢܐ. ܢܘܩܙܐ ܕܐܪܒܥܐ ܕܐܗܐ ܣܘܟܠܐ، ܡܬܘܝܐ ܫܪ̈ܛܐ ܥܠ ܕܐܢܝ ܐܢܫ̈ܐ ܩܕ ܡܟܠܝ ܡܒܪܝܬܐ، ܝܢ ܡܝܬܝܬܐ ܕܝܠ̈ܐ ܙܥܘܪ̈ܐ. ܨܦܝܝ. ܗܝ ܥܕܢܐ ܕܐܢܫ̈ܐ ܦܝܫܐ ܝܢܐ ܥܒܕܐ ܣܘܪܓܘܢ، ܗܝ ܥܕܢܐ ܕܦܝܫܐ ܝܢܐ ܡܘܥܒܕܐ ܩܕ ܓܘܓܝ ܒܡܝܐ ܠܗ، ܗܝ ܥܕܢܐ ܕܦܝܫܐ ܝܢܐ ܡܘܟܦܢܐ، ܥܒܝܕܐ ܨܗܝܐ، ܝܢ ܫܒܝܩܐ ܒܘܕܪ، ܝܢ ܡܘܡܪܝܐ، ܫܒܝܩܐ ܩܕ ܛܦܝ ܒܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ ܒܝܕ ܚܘܟܡܐ ܕܥܘܬܡܢܝ̈ܐ ܝܢ ܬܘܪ̈ܟܝܐ. ܐܢܫ̈ܐ ܠܐ ܡܨܝ ܩܕ ܕܘܙܘܬܐ ܡܝܬܝ ܝܠ̈ܐ ܙܥܘܪ̈ܐ ܓܘ ܗܕܟܐ ܐܗܘܠ. ܠܐ ܝܘܚ ܒܐܡܪܐ ܩܕ ܐܢ ܐܢܫ̈ܐ ܕܡܨܝ ܠܗܘܢ ܦܪܩܝ ܠܗ ܓܢܗ ܡܢ ܡܘܬܐ ܠܐ ܡܘܝܐ ܠܗܘܢ ܝܠ̈ܐ ܙܥܘܪ̈ܐ، ܡܢ ܣܒܒ ܗܝ ܥܕܢܐ ܕܐܢܫ̈ܐ ܡܝܬܝ ܝܠ̈ܐ ܙܥܘܪ̈ܐ ܓܘ ܦܬܐ ܕܗܕܟܐ ܐܗܘܠ، ܝܠܗ ܗܘ ܣܘܥܪܢܐ ܒܘܫ ܥܠܝܐ ܕمقاومة. It's the ultimate act of resistance. ܗܝ ܥܕܢܐ ܕܐܢܫ̈ܐ ܡܝܬܝ ܝܠ̈ܐ ܙܥܘܪ̈ܐ ܓܘ ܗܕܟܐ ܐܗܘܠ. ܐܚܟܝ ܗܠܒܬ ܐܢܐ ܐܗܘܠܬ̈ܐ ܕܦܝܫ ܠܗܘܢ ܥܒܝܕܐ، ܠܐ ܫܒܝܩ ܠܗܘܢ ܩܕ ܐܢܫ̈ܐ ܡܝܬܝ ܝܠ̈ܐ ܙܥܘܪ̈ܐ. ܕܐܪܢܘ ܠܘܢܘܩܙܘ ܕܐܢܐ ܐܪܒܥܐ، ܕܘ ܣܘܟܘܠܐ ܕܩܛܠ ܥܡܐ، ܐܝܢܐ ܩܕ ܕܘ ܥܡܐ ܩܛܘܠܐ ܟܘܛܘܪܐ أحوال ܐܘ ܟܘܛܘܪܐ ܐܝܟܢܝܘܬܐ ܒܘ ܥܡܐ ܩܛܝܠܐ ܕܠܐ ܩܕܪܝ ܕܡܛܢ ܢܥܝܡ̈ܐ. ܝܥܢܝ ܐܝܢܐ ܩܕ ܟܐ ܡܛܠܝ ܢܫ̈ܐ ܠܐ ܩܦܠܬ، ܐܝܢܐ ܩܕ ܟܐ ܩܛܠܝ، ܐܝܢܐ ܩܕ ܢܫ̈ܐ ܟܐ ܡܝܬܝ ܡܘ ܟܦܢܐ، ܡܘ ܨܗܘܐ، ܐܝܢܐ ܩܕ ܠܝܬܘ ܡܘܟܠܐ، ܠܝܬܘ ܕܪܡܢܐ، ܐܝܢܐ ܩܕ ܟܝܬܘ ܟܐܒܐ، ܝܥܢܝ ܢܫ̈ܐ ܠܐ ܦܠܢ ܡܛܢ ܢܥܝܡ̈ܐ. ܒܣ ܠܟܡ ܝܢܐ ܐܢ ܢܫ̈ܐ ܟܠܗ ܠܐ ܩܕܝܪܝ ܕܡܛܢ ܢܥܝܡ̈ܐ ܒܘ ܐܚܘܠܢ̈ܐ، ܒܣ غلبة ܢܫ̈ܐ ܠܐ ܩܕܝܪܝ. ܢܘܩܙܐ ܐܚܪܝܐ، ܒܚܝܠܐ ܒܫܩܠܐ ܝܠ̈ܐ ܙܥܘܪ̈ܐ ܡܢ ܕܗܘ ܥܡܐ ܩܛܝܠܐ ܘܠܒܘܠܐ ܡܬܘܝܐ ܓܘ ܚܕ ܥܠܡܐ ܐܚܪܢܐ ܘܡܩܘܡܐ ܒܚܕ ܐܘܪܚܐ ܦܪܝܫܬܐ. ܐܗܐ ܬܘܪܟܝܐ ܥܒܝܕܘ ܝܢܐ ܓܘ ܐܣܝܐ ܙܥܘܪܬܐ ܘܓܘ ܐܢܕܘܠ ܡܢ ܫܢ̈ܐ ܕ1300. ܗܠ ܐܕܝܐ ܠܐ ܡܨܚ ܝܕܥܚ ܟܡܐ ܝܠ̈ܐ ܘܒܢܬ̈ܐ ܙܥܘܪ̈ܐ ܟܪ̈ܣܛܝܢܐ ܦܝܫܐ ܝܢܐ ܓܠܝܒܐ ܝܢ ܓܢܝܒܐ ܘܒܚܝܠܐ ܥܒܝܕܐ ܡܫܠܡܢ̈ܐ ܘܡܘܩܡܐ ܐܝܟ ܬܘܪ̈ܟܝܐ ܘܩܘܪ̈ܕܝܐ. ܡܢ ܣܒܒ ܟܠ ܥܕܢܐ ܕܐܗܐ ܩܛܠ ܥܡܐ ܝܢ ܐܗܐ genocide، ܐܗܐ ܡܢܕܝ ܦܝܫܐ ܥܒܝܕܐ. ܘܢܘܩܙܐ ܐܚܪܝܐ، ܕܘ ܣܘܟܘܠܐ ܕܩܛܠ ܥܡܐ، ܐܝܢܐ ܩܕ ܟܐ ܡܝܬܝ ܢܥܝܡ̈ܐ ܡܘ ܝܗܠܐ، ܐܘ ܡܝ ܐܘܡܬܐ ܕܟܐ ܡܩܛܘܠܐ، ܘܟܐ ܡܚܬܝ ܠܢ ܒܐܘܡܬܐ ܐܚܪܬܐ. ܝܥܢܝ ܟܐ ܡܪܘܝ ܠܢ ܬܘܪܟ، ܘܟܐ ܡܪܘܝ ܠܢ ܟܘܪܕ، ܟܐ ܡܪܘܝ ܠܢ ܛܝܐ. ܘܠܥܕܐ ܠܝܒܢ ܕܕܥܝܢܐ ܡܩܐ ܢܫ̈ܐ ܡܘ ܥܡܝܕܢ، ܐܙܠܢ ܒܘ ܕܪܒܐ ܘܗܘܢ ܥܕܐ ܛܝܐ. ܐܢܐ ܬܪܝ ܫܟܠ̈ܐ ܗܕܝܐ ܡܚܙܢ ܠܗܘܢ، ܝܢܐ ܐܢܫ̈ܐ ܡܢ ܗܟܪܝ ܩܕ ܐܢܐ ܬܦܝܩܢ ܒܝܗ ܓܘ ܕܐܝܐ ܫܢܬܐ ܐܚܪܝܬܐ. ܐܗܐ ܩܐ ܛܘܦܣܐ ܝܠܗ ܒܝܬܘܬܐ ܕܚܓܝ ܚܣܢ، ܐܗܐ ܝܠܗ ܒܪܘܢܗ ܠܐܟܐ، ܬܪܝ ܒܢܘܢ̈ܗ ܘܚܕ ܒܪܬܗ. ܗܠܒܬ ܚܓܝ ܚܣܢ ܡܘܢܝܚܐ ܝܠܗ. ܐܘܐ ܒܪܘܢܗ ܩܕ ܒܚܙܝܐ ܝܘܬ ܠܐܟܐ، ܗܠܒܬ ܐܗܐ ܒܟܬܗ ܘܝܠܘܗ ܝܢܐ ܓܘ ܫܟܠܐ، ܫܡܗ ܒܩܪܝܐ ܝܢܐ ܚܓܝ ܡܘܚܡܕ ܒܒ ܦܠܐ. ܒܒ ܦܠܐ ܝܥܢܝ ܒܒܗ ܝܗܘܐ ܟܪܣܛܝܢܐ. ܒܒܗ ܝܗܘܐ، ܐܗܐ ܚܓܝ ܚܣܢ، ܩܕ ܫܡܗ ܠܐ ܝܗܘܐ ܚܣܢ، ܥܘܡܪܗ 7 ܫܢ̈ܐ ܬܠܝܩܐ ܝܠܗ. ܝܠܗ ܫܡܗ ܡܝܪܙܐ ܒܡܪܩܘܣ ܡܢ ܡܬܐ ܕܓܘܢܕܟܬܐ، عشيرة ܕܬܚܘܡܐ. ܡܘܫܟܚܢ ܚܙܡܢ̈ܐ ܕܝܗ ܓܘ ܫܝܟܓܘ، ܘܗܕܝܐ ܓܪܘܒܢ ܩܕ ܡܬܦܩܢ ܠܗܘܢ ܒܐܘܕܠܐ. ܪܒܝܠܐ ܘܕܟܬܘܪ ܣܪܓܘܢ ܐܢܐ ܐܢܫ̈ܐ ܕܗܘܝ ܚܙܝܐ، ܗܠܒܬ. ܐܢܐ ܐܢܫ̈ܐ ܬܦܝܩ ܠܢ ܒܝܗ ܓܘ ܝܪܚܐ ܕ5 ܐܝ ܥܕܢܐ ܕܥܒܝܕ ܠܢ tour ܕܝܢ ܥܠ ܐܬܪܐ ܕܗܟܪܝ. ܐܘܪܚܐ ܕܬܦܝܩ ܠܢ ܒܝܕ ܐܢܐ ܐܢܫ̈ܐ ܝܗܘܐ ܪܒܐ ܦܪܝܫܬܐ، ܗܠܒܬ. ܚܕ ܝܠܐ ܫܡܥ ܠܗ ܩܕ ܐܚܢܢ ܣܘܪ̈ܝܐ ܝܘܚ، ܐܬܐ ܠܗ ܗܘܡܙܡ ܠܗ ܡܢܢ ܓܘ ܚܕ restaurant ܦܠܚܐ ܗܘܐ ܓܘܗ، ܐܡܝܪܗ ܐܢܐ ܣܒܘܢܝ ܚܕ ܡܢܘܟܘܢ ܝܠܗ. ܣܒܘܢܝ ܝܗܘܐ ܫܡܗ ܗܘܪܡܙ. ܠܐܟܐ ܒܚܙܝܐ ܝܬܘܢ ܒܝܬܘܬܐ ܕܚܕ ܝܬܘܡܐ ܕܦܝܫܐ ܝܗܘܐ ܡܢ ܒܬܪ ܦܠܫܐ، ܦܝܫܐ ܗܘܐ ܡܘܩܡܐ ܒܝܕ ܩܘܪ̈ܕܝܐ، ܫܡܗ ܗܘܪܡܙ. ܗܠܒܬ ܫܘܚܠܦ ܠܢ ܫܡܗ، ܒܚܫܒܢ ܫܡܗ ܥܒܕ ܠܢ ܕܘܠܡܙ. ܒܠܫܢܐ ܕܬܘܪܟܝܐ. ܐܚܟܝ ܐܗܐ ܢܘܓܐ ܕܗܘܪܡܙ ܝܠܗ، ܐܗܐ ܢܘܓܐ ܕܗܘܪܡܙ ܝܠܗ، ܐܢܐ ܬܪܝ ܠܐܟܐ ܒܢܘܢ̈ܐ ܕܗܘܪܡܙ ܝܢܐ. ܝܥܢܝ ܐܢܐ ܒܒܝܗܝ ܐܬܘܪܝܐ ܘܪܒܢܐ. ܐܢܐ ܐܚܟܝ ܛܘܦܣܐ ܒܡܚܙܢ ܠܗܘܢ ܩܕ ܡܨܚ ܬܢܚ ܟܡܐ ܡܢ ܕܐܢܐ ܐܢܫ̈ܐ ܫܩܝܠܐ ܝܢܐ ܒܚܝܠܐ، ܝܢ ܫܩܝܠܐ ܝܢܐ ܡܘܩܡܐ ܝܢܐ، ܠܐ ܝܢܐ ܫܠܝܚܐ ܩܕ ܩܝܡܝ ܓܘ ܚܕܐ ܐܘܪܚܐ ܐܬܘܪܝܬܐ. ܗܠܒܬ ܐܢܐ ܡܚܘܐ ܠܝ ܥܒܕܘ ܬܪܝ ܣܪ̈ܛܘܬܐ، ܐܢܐ ܫܢܝ ܕܚܙܐ ܠܝ ܠܢ ܒܗܟܪܝ ܒܫܬܐ ܕܫܦܝܥܘܬ، ܬܪܬܝ ܬܠܬ ܟܘܪ̈ܐ ܕܐܙܝܢܘ، ܒܣܪܛܐ ܩܕܡܝܬܐ ܚܙܐ ܠܢ ܚܟܡ ܝܠܗ ܚܓܝ ܡܚܡܕ ܒܦܠܐ، ܘܒܒܝܕܗ ܡܥܫܝܪܬܐ ܕܬܚܘܡܐ ܗܘܐ، ܘܒܒܝܕܗ ܗܠ ܕܘܟܐ ܕܥܝܢܐ، ܫܡܐ ܕܒܒܗ ܡܝܪܙܐ ܒܡܪܩܘܣ ܗܘܐ، ܡܩܪܝܬܐ ܕܓܘܢܕܟ. ܒܣ ܐܝܢܐ ܩܕ ܥܘܡܪܗ 7 ܫܢ̈ܐ ܗܘܐ، ܕܝܥ ܒܘ ܣܝܦܘ، ܐܝ ܩܪܬܝܕܗ ܩܛܝܠܗ، ܦܐܫ ܬܢܐ ܪܘܚܗ ܘܡܘܪܘ ܠܗ ܐܟ ܟܘܪܕܘܝܐ، ܥܒܕܘ ܐܢܐ ܥܝܡܝܕܗ ܘܐܢܐ ܒܟܝܕܗ ܟܘܪܡܢܓ̈ܐ. ܗܢܝ ܣܬܐ ܐܝ ܥܝܠܐ ܕܗܘܪܡܙܢܐ، ܡܦܢܝܬܐ ܕܢܘܕܙ، ܐܡܘܢ ܫܝܠܝ ܬܢܢ ܐܢܐ ܢܘܕܙܢܝ̈ܐ ܝܢܐ. ܩܐ ܕܐܢ ܡܕܢܚܝ̈ܐ ܩܕ ܝܕܥܝ ܫ ܗܘܝ ܫܡܝܥܐ ܢܘܕܙ، ܐܘܐ ܒܒܐ ܕܝܗ ܗܘܪܡܙ ܝܗܘܐ ܡܢ ܚܕ ܡܢ ܡܬܘܬ̈ܐ ܕܢܘܕܙ، ܢܘܕܙܢܝܐ. ܗܢܝ ܣܬܐ ܘܒܒܬܗ ܡܘܥܡܝܕܢ ܗܘܐ ܫܡܗ ܗܘܪܡܙ. ܐܘܟܝ. ܘܢܩܙܐ ܐܚܪܝܐ، ܢܩܙܐ ܐܚܪܝܐ ܘܟܡܠܚ. ܣܘܟܠܐ ܕܩܛܠܥܡܐ ܓܘ ܐܡܘܬ̈ܐ ܡܚܝܕ̈ܐ ܒܐܡܪܐ ܝܠܗ ܩܕ ܚܕ ܡܢ ܕܐܢܝ ܚܡܫܐ ܣܘܥܪ̈ܢܐ، ܐܚܟܝ ܚܕ، ܡܘܕܝ ܝܠܗ ܩܕ ܡܨܚ ܬܢܚ ܗܘܝܐ ܝܠܗ ܚܕ ܩܛܠܥܡܐ، ܗܘܝܐ ܝܠܗ ܚܕ genocide. ܗܝ ܥܕܢܬܐ ܕܗܠܒܬ ܐܝܬܢ ܚܕ ܢܝܫܐ ܩܐ ܡܦܫܪܬܐ ܝܢ ܡܩܛܠܬܐ ܦܢܝܬܐ ܕܚܕ ܐܘܡܬܐ. ܐܬܘܪ̈ܝܐ ܠܐ ܐܚܟܝ ܚܕ ܡܢ ܕܐܢܝ ܡܢܕܝܢ̈ܐ ܗܘܝܐ ܝܠܗ ܒܪܝܫܐ ܓܘ ܕܐܢܝ 10 ܫܢ̈ܐ ܩܕ ܒܩܪܝܐ ܝܘܚ ܥܕܢܐ ܕܩܛܠܥܡܐ ܐܬܘܪܝܐ، Assyrian genocide، ܐܝܢܐ ܟܠܗ ܗܘܝܐ ܝܠܗ ܒܪܝܫܐ. ܟܠܗ ܗܘܝܐ ܝܠܗ ܐܢܝ ܡܢܕܝܢ̈ܐ ܒܝܗ. ܐܝܟ ܕܐܢܐ ܒܚܙܝܐ ܝܘܢ، ܒܠܟܐ ܐܚܬܘܢ ܠܐ ܚܙܝܬܘܢ ܠܗ. ܚܕܟܐ ܐܚܪܢܐ ܙܐ. ܗܠܒܬ ܒܘܩܪܐ ܗܕܝܐ ܝܠܗ ܐܗܐ، ܡܢ ܣܒܒ ܗܠ ܐܕܝܘܡ ܒܚܙܝܐ ܝܘܚ ܩܛܠܥܡܐ ܐܬܘܪܝܐ ܠܐ ܝܠܗ ܦܪܝܩܐ. ܗܠ ܐܕܝܘܡ ܒܢܝ̈ ܥܡܢ ܦܝܫܐ ܝܢܐ ܡܘܪܩܐ، ܦܝܫܐ ܝܢܐ ܩܛܝܠܐ، ܦܝܫܐ ܝܢܐ ܣܠܝܒܐ ܘܫܪܟܐ. ܒܘܩܪܐ ܝܠܗ ܠܐ ܒܣ ܐܬܘܪ̈ܝܐ، ܐܝܢܐ ܡܫܝܚܝܘܬܐ. ܗܠ ܡܨܝ ܦܝܫܝ ܓܘ ܡܕܢܚܐ ܡܨܥܝܐ ܡܢ ܒܬܪ ܕܪܐ ܕ21، ܘܡܘܕܝ ܒܬ ܗܘܐ ܕܥܬܝܕ ܕܝܗ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܬܘܕܝ ܗܕܝ ܣܥܬ ܒܬ ܒܣܝܡܐ ܡܗܘܝܢܐ ܘܡܬܪܢܐ ܡܘ ܕܟܬܘܪ ܢܝܟܘܠܣ ܐܠܓܝܢܘ. ܒܫܝܢܐ ܐܬܝܐ ܪܒܐ ܒܚܕܝܐ ܝܘܢ ܠܩܐ ܫܘܗܪܐ ܒܝܘܟ، ܚܓܘܢܬܐ ܕܡܘܬܒܐ ܡܢ ܥܕܢܘܟ ܘܐܝܬܠܘܟ ܗܘܝܐ ܐܗܐ ܒܣܝܡܘܬܐ، ܐܝܢܐ ܡܒܝܘܢܐ ܝܠܗ ܩܕ ܣܒܘܢܘܟ ܕܐܝܬܠܗ ܚܕ ܐܝܕܐ ܓܘ ܕܝܗ، ܘܙܪܝܥܐ ܝܠܗ ܓܘ ܠܒܘܟ ܐܗܐ ܚܘܒܐ ܕܐܘܡܬܐ، ܐܝܟ ܕܐܢܐ ܙܐ ܒܒܝ ܙܪܝܥܐ ܝܠܗ ܓܘ ܠܒܝ ܐܗܐ ܚܘܒܐ ܕܐܘܡܬܐ. ܒܚܕܝܐ ܝܘܚ ܪܒܐ ܕܙܘܕܬ ܠܢ ܫܘܗܪܐ ܒܝܘܟ ܘܛܘܬ ܪܒܐ ܓܘܢܩ̈ܐ ܕܝܢ ܕܝܢܐ ܐܕܝܘܡ ܒܩܪܝܐ ܘܒܝܠܦܐ، ܗܘܝ ܗܘܐ ܠܗܘܢ ܐܗܐ ܪܓܫܬܐ ܘܐܗܐ ܪܓܫܬܐ ܐܘܡܬܢܝܬܐ ܩܐ ܒܘܬ ܡܠܬܝܗܝ. ܪܒܐ ܡܢܕܝܢ̈ܐ ܐܝܬܢ ܬܢܝ ܪܒܐ ܒܟܪܝܘܬܐ، ܩܕܡܝܬܐ ܒܥܝܢ ܓܘܘܒܢ ܩܐ ܚܬܢ ܙܐ ܕܠܐܟܐ ܐܡܝܪܗ، ܐܚܬܘܢ ܠܐ ܝܕܥܝܬܘܢ ܕܘܙܘܬܐ، ܐܢܐ ܓܢܝ ܪܒܐ ܝܘܢ ܩܪܝܐ ܟܬܒܐ ܕܬܫܥܝܬܐ ܓܘ ܐܝܛܠܝܐ ܘܓܘ ܐܢܐ ܒܥܪܒܝ، ܒܐܝܛܠܝ، ܒܦܪܢܣܝ، ܒܠܬܝܢܝ، ܒܐܢܓܠܝܣ. ܐܝܢܐ ܠܐ ܝܘܢ ܗܝܟ ܚܙܝܐ ܣܝܦܘ، ܘܠܐ ܝܕܥܢ ܗܘܐ ܣܝܦܘ ܡܘܕܝ، ܗܠ ܐܬܐ ܠܝ ܠܐܟܐ ܓܘ ܣܘܝܕܢ ܫܡܥ ܠܝ ܓܗܐ ܩܕܡܝܬܐ ܣܝܦܘ. ܣܒܒ ܣܝܦܘ ܐܚܢܢ ܒܠܫܢܐ ܕܝܢ ܝܥܢܝ ܣܝܦܐ، ܣܝܦܐ ܝܥܢܝ ܐܡܪܚ سيف ܒܠܫܢܐ ܕܥܪܒܝ. ܐܝܐ ܚܕ. ܕܬܪܝ، ܐܡܪܐ ܝܗܘܐ ܠܐ ܝܢܐ ܗܘܡܙܡܐ، ܐܚܢܢ ܗܘܡܙܡܐ ܝܢܐ ܩܬܢ ܒܒܘ̈ܬܢ، ܐܚܟܝ ܐܢܬ ܦܘܩܕ ܠܘܟ، ܠܐ ܝܢܐ ܐܡܝܪܐ ܣܝܦܘ، ܣܒܒ ܣܝܦܘ ܐܚܢܢ ܩܬܢ ܠܐ ܝܗܘܐ ܚܕ ܡܥܢܝܐ. ܐܝܢܐ ܐܡܝܪܐ ܝܢܐ ܩܛܠܐ ܕܡܠܬ، ܩܛܠܐ ܕܐܬܘܪ̈ܝܐ. ܐܢܐ ܡܢ ܐܟܐ ܕܒܒܝ ܘܥܡܬܝ ܓܢܗ، ܐܡܐ ܫܡܐ ܩܛܠܐ ܕܐܬܘܪ̈ܝܐ ܗܘܐ ܠܗ ܗܕܟܐ ܬܘܪܟܝܐ، ܩܘܪܕܝܐ، ܦܪܣܝܐ، ܩܡ ܩܛܠܝ ܠܗ، ܟܐ ܪܒܐ ܗܩܝܪ، ܣܒܒ ܐܚܢܢ ܣܠܡܣ، ܗܪ ܐܝ ܣܠܡܣ ܕܝܠܗ ܬܡܐ. ܒܬܟܪܢ ܐܝܟ ܕܒܒܝ ܗܡܫܐ ܟܐ ܗܩܝ ܗܘܐ ܠܢ ܒܘܬ ܕܐܗܐ ܫܘܠܐ، ܘܩܕ ܐܚܢܢ ܡܢ ܒܝܬܘܬܐ ܕܝܢ، ܐܢܐ ܬܪܝ ܥܡܬܘ̈ܬܝ ܓܘ ܕܗܝ ܐܘܪܚܐ ܕܐܝܬ ܗܘܐ ܗܘܡܙܡ ܠܘܟ ܒܣܘ، ܒܒܝ ܗܘܡܙܡ ܠܗ ܪܒܐ ܣܒܒ ܓܘܗ ܗܘܐ ܐܘܪܚܐ ܡܢ ܐܘܪܡܝ ܗܠ ܗܡܕܢ. ܬܡܐ ܬܪܝ ܥܡܬܘ̈ܬܝ ܦܝܫܐ ܝܢܐ ܓܢܝܒܐ ܚܝܫܐ. ܐܘܦ ܐܝ ܠܐ ܚܒܪ ܟܐ ܚܕ ܝܘܡܐ ܚܙܚ ܢܘܐ ܓܗܐ ܓܘ ܚܕ ܕܘܟܬܐ ܝܢܐ ܡܫܪܡܢ̈ܐ ܘܝܠܗ. ܐܝ ܚܕ. ܕܬܪܝ، ܗܘܡܙܡ ܠܘܟ ܒܘܬ ܨܗܒܐ، ܒܝܬ ܨܗܒܐ، ܥܡܬܝ ܐܚܪܬܐ ܝܠܗ، ܐܝܢ ܕܐ ܛܠܝܩܬܐ ܝܗܘܐ ܡܢ ܒܒܘܗ ܘܝܡܘܗ ܘܐܚܘܢܘܗ، ܦܝܫܬܐ ܝܗܘܐ ܓܘ ܒܝܬ ܨܗܒܐ. ܘܟܐ ܗܩܝܐ ܗܘܐ ܐܘܦ ܐܝܢ، ܘܚܝܠܐ 96 ܫܢ̈ܐ ܓܘ ܠܢܕܢ ܡܝܬ ܠܗ ܕܝܩܐ ܡܢ ܚܕܟܡܐ ܫܢ̈ܐ، ܟܐ ܗܩܝܐ ܗܘܐ ܩܬܢ ܪܒܐ ܒܘܬ ܕܐܝܐ ܩܛܠܬܢܐ ܘܬܢܝܐ ܗܘܐ ܩܬܢ ܩܕ ܗܕܟܐ ܗܘܐ ܠܗ ܪܒܐ ܨܦܝܝ ܟܐ ܬܟܪܐ ܗܘܐ. ܘܓܘ ܒܝܬ ܨܗܒܐ ܦܝܫ ܠܗ ܚܪܬܐ ܐܝܟ ܕܐܡܪܘܟ ܐܫܬܐ ܡܓܢܬ̈ܐ ܐܚܟܝ ܦܪܩ ܠܗܘܢ، ܚܕ ܡܢܝܗܝ ܝܗܘܐ ܐܝ ܥܡܬܝ. ܠܐ ܕܐܟܝ ܦܠܛ ܠܗ ܘܚܪܬܐ ܡܨܝ ܠܗ ܡܛܝܐ ܐܘܦ ܐܝܢ ܥܝܪܩ، ܝܕܥ ܠܗ ܩܕ ܐܚܘܢܘܗ، ܚܕ ܐܚܘܢܐ ܟܢܐ ܐܝܬ ܗܘܐ ܠܗ ܒܒܝ ܓܘ ܥܝܪܩ، ܐܬܐ ܠܗ ܡܛܝ ܠܗ ܓܘ ܟܪܟܘܟ ܥܠ ܬܡܐ. ܘܐܝܐ ܬܪܝ، ܩܐ ܚܬܢ ܡܪܢ ܦܐ ܐܝܬܠܢ ܐܚܢܢ ܙܐ ܓܢܢ ܝܘܚ ܣܗܕ̈ܐ ܪܒܐ ܡܢ ܒܝܬܘܬܢ ܘܝܕܥܚ ܠܗ. ܝܥܢܝ ܐܚܟܝ ܠܐ ܝܘܢ ܩܪܚ ܗܘܐ ܣܝܦܐ، ܩܛܠܬ ܐܬܘܪ̈ܝܐ، ܩܛܠܬ ܣܘܪ̈ܝܝܐ، ܩܛܠܬ ܡܫܝܚܝ̈ܐ. ܡܢܕܝ ܐܚܪܢܐ ܒܥܝܢ ܐܡܪܢ ܩܕ ܡܝܩܪܐ ܐܫܘܪ ܐܝܬܠܗ ܪܒܐ ܕܘܙܘܬܐ، ܟܠܢ ܒܪܫܚ ܒܕܐܗܐ ܕܪܒܐ ܚܝܠܢܬܐ، ܒܕܐܗܐ ܓܘܪܚܐ ܚܝܠܢܐ، ܒܕܐܗܐ ܒܪܝܢ ܚܝܠܢܬܐ ܕܐܝܬܠܢ ܐܟܐ ܗܘܐ، ܘܠܒܢ ܟܠܢ ܒܩܝܕܐ ܝܠܗ ܩܡܘ ܗܕܟܐ ܡܢܕܝܢ̈ܐ ܗܘܝ ܒܪܝܫܐ. ܗܠܒܬ ܡܘܕܝ ܝܠܗ ܣܒܒ، ܡܢܝ ܝܠܗ ܣܒܒ، ܐܝܟ ܕܐܡܪܘܟ ܐܢܬ ܪܒܐ ܝܪܝܟܬܐ ܝܠܗ ܡܣܠܐ، ܐܝܬܢ ܪܒܐ ܡܥܒܕܢܘܝܬ̈ܐ ܘܥܒܘܕ̈ܐ ܝܢܐ ܥܒܝܪ̈ܐ ܓܘ ܕܐܝܐ، ܐܢ ܗܘܝ ܡܢ ܒܢܝ̈ ܐܘܡܬܢ ܓܘܗ، ܝܢ ܗܘܝ ܡܢ ܬܘܪܟܝܐ ܘܩܘܪܕܝܐ ܫܒܒܢ، ܝܢ ܙܐ ܡܢ ܐܢܓܠܣܢܝ̈ܐ، ܝܢ ܐܚܪ̈ܢܐ، ܝܢ ܛܘܠܝܬ̈ܐ ܕܬܒܝܠܝ̈ܐ، ܕܡܠܬ̈ܐ ܬܒܝܠܝ̈ܐ. ܐܢܐ ܚܕ ܡܣܠܐ ܪܒܐ ܓܘܪܬܐ ܝܠܗ، ܫܝܫܝܬܐ ܝܠܗ، ܓܪܓ ܚܕܟܡܐ ܐܢܫ̈ܐ ܡܚܕܝܘܟ ܩܪܝܐ، ܝܢ ܒܘܫ ܙܘܕܐ ܕܐܢ ܐܝܬܠܗܘܢ ܝܕܥܬܐ ܘܒܠܕܘܬܐ ܐܟܕܝܡܝܬܐ ܒܫܘܠܢ̈ܐ ܕܫܘܝܫܐ ܘܦܘܠܝܛܝܩܐ ܕܕܘܢܝܐ ܡܨܝ ܩܕ ܥܒܕܝ ܚܕ تحليل، ܚܕ analysis ܕܘܙ ܝܗܒܝ. ܐܝܐ. ܗܠܒܬ ܚܕ ܡܢܕܝ ܐܢܐ ܐܡܪܢ، ܩܐ ܐܕܝܘܡ ܐܝܟ ܕܐܡܪܘܟ ܪܒܐ ܕܘܙ ܝܠܗ، ܐܚܢܢ ܟܠܢ ܡܢܕܝܢ̈ܐ ܓܪܓ ܝܕܥܚ ܠܗ، ܐܝܢܐ ܗܡܫܐ ܐܡܪܚ ܨܦܝܝ ܐܕܝܘܡ ܡܘ ܓܪܓ ܐܚܢܢ ܥܒܕܚ. ܐܕܝܘܡ ܓܪܓ ܕܐܟܝ ܟܠܚ ܐܚܢܢ. ܩܕ ܡܨܚ ܫܩܠܚ ܦܝܕܐ ܡܢ ܟܠ ܡܢܕܝ ܕܐܬܐ ܠܗ ܒܪܝܫܢ، ܐܕܝܘܡ ܡܨܚ ܚܡܚ ܠܗ ܐܗܐ ܡܠܬܢ، ܘܩܕ ܫܩܠܐ ܫܘܦܐ ܐܘܦ ܐܝܢ ܓܘ ܕܐܗܐ ܕܘܢܝܐ، ܓܘ ܡܠܬܐ ܕܐܗܐ ܬܒܝܠ، ܓܘ ܕܐܗܐ ܐܪܥܐ. ܕܐܟܝ ܡܨܚ ܐܚܢܢ ܗܘܝ ܐܗܐ ܡܢܕܝ ܚܡܚ ܠܗ ܐܗܐ ܐܘܡܬܢ، ܐܘܡܬܐ، ܐܗܐ ܐܘܡܬܐ ܐܬܘܪܝܬܐ. ܐܝܟ ܕܐܡܪܘܟ ܪܒܐ ܨܦܝܝ ܣܒܒ ܝܠܗ ܚܘܝܕܢ. ܘܠܐ ܚܘܝܕܢ ܗܠܒܬ ܐܝܬܠܗ، ܠܐ ܚܘܝܕܢ ܥܕܬܐ ܐܝܬܠܗ ܓܘܗ ܣܒܒ، ܘܠܐ ܚܘܝܕܢ ܐܘܦ ܐܘܡܬܢܝܘܬܢ ܐܝܬܠܗ ܓܘܗ ܣܒܒ. ܐܝܢܐ ܗܘ ܣܒܒ ܐܚܪܝܐ ܕܟܠ ܕܐܢܝ ܝܠܗ ܗܝ ܐܢܝܘܬܐ. ܣܒܒ ܐܢܝܐ ܝܘܚ ܟܠ ܚܕ ܒܥܐ ܩܐ ܓܢܗ، ܠܐ ܒܥܝܚ ܚܕ ܩܐ ܕܗܘ ܐܚܪܢܐ. ܐܗܐ ܚܛܝܬܐ ܕܐܢܝܘܬܐ ܗܝ ܝܠܗ ܣܒܒ ܕܟܠ ܕܐܢܝ ܡܢܕܝܢ̈ܐ. ܘܐܢܐ ܠܐ ܐܚܬܢ ܦܚܠܢܐ ܓܢܝ ܐܝܟ ܚܕ ܟܗܢܐ، ܩܕ ܠܐ ܐܚܢܢ ܙܐ ܥܕܬܐ ܙܐ ܐܝܬܠܗ ܡܫܬܐܠܢܘܬܐ ܓܘ ܕܐܗܐ ܫܘܠܐ. ܝܥܢܝ ܪܒܐ ܓܗ̈ܐ ܐܚܢܢ ܠܐ ܥܕܬܐ ܕܡܫܝܚܐ، ܥܕܬܘ̈ܬܐ ܕܝܢ. ܘܐܢܐ ܗܡܫܐ ܟܐ ܥܒܕܢ فرق، ܐܝܬܢ ܥܕܬܐ ܕܡܫܝܚܐ، ܐܝܬܢ ܥܕܬܘ̈ܬܐ ܕܝܢ ܐܚܢܢ ܡܫܝܚܝ̈ܐ. ܐܚܢܢ ܥܕܬܐ ܕܡܫܝܚܐ ܦܘܪܦܣܘܚ. ܐܝܓܗ ܠܐ ܦܘܪܦܣܚ ܚܕ ܐܘܡܬܐ. ܐܚܢܢ ܒܢܝ̈ܢܫܐ ܘܒܦܪܝܫܘܬܐ ܐܚܢܢ ܣܘܪܝܝܐ ܘܐܬܘܪܝܐ ܡܕܢܚܝܐ، ܥܕܬܐ ܕܡܫܝܚܐ ܝܘܚ ܓܕܝܩܘ، ܝܘܚ ܦܪܝܛܘ. ܐܝܓܗ ܐܘܡܬܐ ܗܣܢܝܐ ܦܪܛܘ. ܦܒܘܬ ܕܐܗܐ ܐܚܢܢ ܐܢܐ ܚܫܒܢ ܓܪܓ ܟܠܢ ܬܚܡܢܚ ܕܐܟܝ ܡܨܚ ܕܘܙܘܬܐ ܐܕܝܘܡ ܓܡܥܚ ܠܗ. ܘܐܢܐ ܚܫܒܢ، ܘܕܘܝܡܐ ܐܡܪܝ ܘܒܚܕ ܢܬܘܐ ܓܘ ܒܒܝܠܘܢ ܐܬܝܐ ܝܘܚ ܡܝܩܪܐ ܢܝܢܘܣ ܡܢ ܐܡܪܝܟܐ، ܐܝܟ ܕܐܡܪܝ ܗܡܫܐ ܐܡܝܪܢ ܐܝܐ ܡܢ ܪܒܐ ܫܢ̈ܐ ܙܐ. ܐܚܢܢ ܐܝܡܢ ܕܝܘܚ ܗܡܙܘܡܐ ܒܘܬ ܐܘܡܬܢ، ܒܘܬ ܚܘܝܕܐ ܕܐܘܡܬܢ، ܓܪܓ ܫܒܩ ܚܕ ܓܒܐ ܥܕܬܐ ܘܗܝܡܢܘܬܐ. ܗܝܡܢܘܬܐ ܚܕ ܡܢܕܝ ܐܚܪܢܐ، ܥܕܬܐ ܚܕ ܡܢܕܝ ܐܚܪܢܐ ܝܠܗ. ܓܪܓ ܓܪܒܚ ܚܙܚ ܐܢ ܡܠܘܐܐ، ܐܢ ܐܘܪ̈ܚܬܐ ܕܒܝܗ ܡܨܚ ܚܕ ܟܪܐ ܥܒܕܚ ܩܐ ܐܘܡܬܢ. ܘܐܗܐ ܟܪܐ ܥܒܕܬܐ ܩܐ ܚܕ ܐܘܡܬܐ ܝܠܗ ܫܘܠܐ ܕسياسة، ܦܘܠܝܛܝܩܝ. ܠܐ ܝܠܗ ܫܘܠܐ ܕܕܝܢܐ ܘܥܕܬܐ ܘܗܝܡܢܘܬܐ. ܠܐ ܝܠܗ ܗܕܟܐ. ܦܐܢܐ ܚܫܒܢ ܗܕܟܐ ܝܠܗ، ܐܕܝܘܡ ܒܘܬ ܕܐܗܐ ܐܝܡܢ ܕܝܘܚ ܒܚܙܝܐ، ܐܝܟ ܩܕܡ ܚܕܟܡܐ ܦܘܩܕ ܠܘܟ، ܩܕ ܓܘܪ̈ܢܐ ܕܓܒܐ، ܗܐ؟ ܘܐܕܝܘܡ ܐܚܢܢ ܡܘܕܝ ܝܢܐ ܐܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܦܪܕܝܩܢܛܝ̈ܐ، ܐܝܢܐ ܓܒܐ ܕܐܝܬܠܢ. ܒܚܙܝܐ ܝܘܚ ܐܢܝ ܓܒ̈ܐ ܓܢܗ ܠܐ ܝܢܐ ܚܘܝܕܐ. بالعكس، ܐܝܢܐ ܗܦܟܐ ܒܝܢ ܦܠܛܐ ܗܠ ܦܘܠܓܐ ܚܕܬܐ. ܝܥܢܝ ܡܩܕܡ ܫܢ̈ܐ ܦܘܠܓܐ ܚܕܬܐ، ܙܘܥܐ ܓܢܗ ܗܘܐ ܠܗ ܦܠܝܠܐ. ܦܠܛ ܠܗܘܢ ܡܢܗ ܠܡܕܡܢ̈ܐ، ܐܬܪ̈ܢܝܐ ܘܠܐ ܝܕܥܢ ܡܘ ܠܡܕܡܢ̈ܐ. ܐܕܝܐ ܐܢ ܗܘܝܐ ܐܝܐ ܚܕ plurality ܨܦܝܝ ܝܠܗ، ܐܝܢܐ ܠܐ ܝܠܗ ܐܚܟܝ plurality، ܐܝܢܐ ܝܠܗ ܕܪܩܘܒܠ ܐܘܕܠܐ. ܠܐ ܝܢܐ ܠܐ ܐܚܟܝ ܠܐ ܝܢܐ ܦܠܚܐ ܡܘܕܠܐ، ܐܝܢܐ ܪܒܐ ܓܗ̈ܐ ܕܪܩܘܒܠ ܐܘܕܠܐ ܥܒܕܐ. ܗܠܒܬ ܐܗܐ ܝܠܗ ܚܕ ܡܬܠܐ، ܚܕ ܛܘܦܣܐ ܚܕܬܐ، ܚܝܐ ܩܬܢ، ܕܐܟܝ ܥܕܬܢ، ܐܘܡܬܢ ܦܠܝܐ ܝܠܗ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܡܗܘܪܐ ܗܘܐ ܕܘܢ، ܩܫܝܫܐ. ܪܒܝ ܩܫܐ، ܗܘܝܬ ܒܣܝܡܐ ܪܒܐ ܩܐ ܕܐܗܐ ܢܘܗܪܐ ܕܝܗܒ ܠܘܟ. ܪܒܐ ܕܘܙ ܝܘܬ. ܐܢܐ ܐܚܪܢܐ ܐܝ ܥܕܢܬܐ ܕܐܡܝܪܝ ܩܕ ܪܒܐ ܡܢ ܐܬܘܪ̈ܝܐ ܡܕܢܚܝ̈ܐ ܠܐ ܚܙܐ ܠܗܘܢ ܡܢܕܝ ܕܗܘܐ ܠܗ ܐܝܟ ܩܛܠܐ، ܚܙܐ ܠܗ ܐܝܟ ܦܠܫܐ. ܣܗܡܐ ܙܘܕܐ ܕܐܢܝ ܐܬܘܪ̈ܝܐ ܕܚܙܐ ܠܗ ܗܕܟ ܝܢܐ ܐܬܘܪ̈ܝܐ ܕܗܟܪܝ، ܥܫܝܪܬܐ، ܠܐ ܐܬܘܪ̈ܝܐ ܕܐܘܪܡܝ. ܗܠܒܬ ܐܬܘܪ̈ܝܐ ܕܐܘܪܡܝ ܪܒܐ ܚܘܣܪܢܐ ܚܙܐ ܠܗܘܢ ܒܕܐܗܐ ܦܪܡܬܐ ܝܢ ܐܗܐ ܩܛܠܐ ܕܐܬܐ ܠܗ ܒܪܝܫܐ. ܦܘܩܕ ܠܘܟ ܒܣ ܕܦܘܠܓܐ ܓܘ ܐܘܡܬܐ ܕܝܢ ܘܓܘ ܥܕܬܐ، ܓܘ ܥܕܬ̈ܐ ܕܡܠܬܢ، ܓܘ ܥܕܬܐ ܕܡܫܝܚܐ، ܕܘܙ ܝܘܬ. ܕܐܟܝ ܡܨܚ ܐܢܐ ܬܘܪܩܠܐ ܥܒܪܚ ܠܗܘܢ، ܝܢ ܡܥܒܪܚ ܠܗܘܢ ܒܚܕ ܐܘܪܚܐ، ܦܝܕܚ ܠܗܘܢ، ܠܐ ܝܘܢ ܒܝܕܥܝܐ. ܒܚܫܒܢ ܗܘ ܡܢܕܝ ܕܒܘܫ ܐܢܢܩܝܐ ܝܠܗ، ܐܢܢܩܝܐ ܝܠܗ ܩܐ ܕܝܢ ܐܝܟ ܕܐܡܝܪܘܟ، ܫܒܩܬܐ ܕܐܢܝܘܬܐ ܠܡܪܙܐ. ܡܢ ܣܒܒ ܐܢܝܘܬܐ ܕܘܙ ܩܛܠܬܢ ܝܠܗ، ܘܐܗܐ ܐܝܟ ܕܝܬܢܝ ܒܠܫܢܐ ܕܐܢܓܠܝܣ ego، ego ܩܛܝܠܢ ܝܠܗ. ܫܒܘܩ ܡܢ ܕܐܗܐ، ܝܘܠܦܢܐ، ܝܕܥܬܐ، ܚܕܪܬܐ، ܬܦܩܬܐ ܚܕ ܒܕܗܘ ܐܚܪܢܐ، ܟܡܐ ܕܡܨܚ ܗܘܚ ܐܣܝܪ̈ܐ ܒܐܘܕܠܐ ܓܘ ܟܠ ܐܬܪ̈ܘܬܐ ܕܒܚܝܐ ܝܘܚ، ܐܢ ܗܘܚ ܓܘ ܐܬܪ̈ܘܬܐ ܕܓܠܘܬܐ ܝܢ ܐܬܪ̈ܘܬܐ ܕܡܕܢܚܐ، ܩܕ ܝܕܥܚ ܒܣ ܕܐܘܕܠܐ ܒܘܫ ܪܒܐ، ܡܢ ܣܒܒ ܐܝ ܥܕܢܬܐ ܕܚܕ ܐܢܫܐ ܗܘܝܐ ܝܠܗ ܝܕܥܢܐ، ܒܘܫ ܗܘܝܐ ܝܠܗ ܚܝܠܢܐ. ܘܗܘܝܬ ܒܣܝܡܐ ܡܢܕܪܫ. ܐܣܝܐ ܢܝܟܘܠܣ ܐܠܓܝܠܘ، ܒܫܝܢܐ ܐܬܐ ܠܘܟܘܢ ܬܡܐ ܘܗܠ ܠܐܟܐ. ܒܫܪܪܐ، ܡܪܡܝܬܘܟܘܢ ܪܒܐ ܛܝܡܢܬܐ ܗܘܐ ܘܡܪܬܐ ܕܝܘܬܪܢܐ. ܘܐܢܐ ܚܕ ܒܓܢܝ ܓܕܢܐ ܝܘܢ ܬܦܩ ܠܗ ܠܐܟܐ ܕܗܘܐ ܠܝ ܐܗܐ ܐܦܬܐ ܕܡܨܝܬܢ ܐܠܗ. ܓܘ ܕܐܗܐ ܡܡܠܘܟܘܢ، ܡܘܕܟܪܘܟܘܢ ܩܕ ܡܢ ܓܘ ܚܕܟܡܐ ܐܘܚܕܢ̈ܐ ܕܐܬܘܪ، ܦܝܫܢܐ ܐܬܘܪ̈ܝܐ ܡܫܘܢܝܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ، ܩܕ ܦܝܫܝ ܦܪܝܡܐ ܝܢ ܩܛܝܠܐ. ܡܘܕܝ ܗܘܐ ܗܘ ܣܒܒ ܩܕ ܦܝܫܝ ܗܘܘ ܫܘܢܝܐ؟ ܩܡܘ ܠܐ ܦܝܫܢܐ ܩܛܝܠܐ ܒܫܘܦܐ ܐܢ ܢܝܫܐ ܝܗܘܐ ܦܪܡܬܝܗܝ ܘܩܛܠܬܝܗܝ؟ ܗܠܒܬ، ܪܒܝ ܣܡܝܪ، ܒܚܙܝܐ ܝܘܚ ܩܕ ܣܗܡܐ ܙܘܕܐ ܕܐܢ ܐܢܫ̈ܐ ܕܦܝܫ ܠܗܘܢ ܠܘܒܠܐ ܥܒܝܕܐ ܣܘܪܓܘܢ، ܝܗܘܘ ܐܢܫ̈ܐ ܕܡܕܝܢܬܐ. ܝܗܘܘ ܐܢܫ̈ܐ ܡܢ ܡܕܝܢܬܐ ܕܕܝܪܒܟܪ، ܝܢ ܡܢ ܡܕܝܢܬܐ ܕܣܐܪܬ، ܝܢ ܡܢ ܡܕܝܢܬܐ ܕܡܪܕܝܢ ܘܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ. ܒܙܘܕܐ ܡܢ ܐܢܫ̈ܐ ܕܡܬܘܬ̈ܐ ܦܝܫܐ ܗܘܘ ܩܛܝܠܐ ܗܪ ܓܘ ܒܬ̈ܐ. ܩܡܘܕܝ؟ ܐܢܫ̈ܐ ܕܡܕܝܢܬܐ ܐܝܬܠܗܘܢ ܚܕ طبيعة ܐܚܪܬܐ ܕܝܠܘܟ، ܘܝܕܥܬ ܓܘ ܡܕܝܢܬܐ ܒܬܘܬ̈ܐ ܪܒܐ ܩܘܪܒܐ ܝܢܐ ܠܐܘܕܠܐ، ܐܝܬܠܘܟ ܪܒܐ ܡܢܝܢܐ ܓܘܪܐ ܕܒܪܢܫܘܬܐ ܩܕ ܐܢ ܓܪܒܝ ܥܒܕܝ مقاومة ܐܝܟ ܕܚܙܐ ܠܘܟ ܓܘ ܐܘܪܗܝ، ܚܕܟܡܐ ܙܚܡܬ ܒܗܘܝܐ ܝܠܗ. ܩܐ ܗܕܟ ܥܒܕܐ ܝܢܐ ܗܓܬ ܦܠܘܛܐ ܝܢܐ ܢܝܚܐ ܒܢܝܚܐ، ܣܘܪܓܘܢ ܦܠܘܛܐ ܝܢܐ، ܩܕ ܓܘ ܐܘܪ̈ܚܬܐ ܩܛܠܝ ܠܗܘܢ، ܓܘ ܪܘܠܝܬ̈ܐ ܗܕܟܐ ܩܛܠܝ ܠܗܘܢ، ܓܘ ܕܘܟܢ̈ܐ ܛܫܝ̈ܐ ܩܛܠܝ ܠܗܘܢ، ܩܕ ܩܛܠܐ ܠܐ ܗܘܐ ܩܡ ܦܬܐ ܕܥܠܡܐ. ܐܗܐ ܚܕ ܣܒܒ. ܣܒܒ ܕܬܪܝ، ܒܚܙܝܐ ܝܘܚ ܩܕ ܪܒܐ ܡܢ ܩܛܠܐ ܠܐ ܝܠܗ ܒܗܘܝܐ ܩܛܠܐ ܦܬܝܚܐܝܬ، ܐܝܢܐ ܒܗܘܝܐ ܝܠܗ ܩܛܠܐ ܒܐܘܪܚܐ ܕܥܒܕܬܐ ܕܐܢܫܐ ܣܘܪܓܘܢ، ܒܐܘܪܚܐ ܕܫܒܩܐ ܐܢܫ̈ܐ ܟܦܝܢ̈ܐ ܝܢ ܫܒܩܐ ܩܕ ܬܦܝ ܒܡܪܥܐ ܝܢ ܫܒܩܐ ܘܫܪܟܐ ܘܫܪܟܐ ܫܪܟܐ، ܫܒܩܐ ܩܕ ܕܡܟܝ ܒܕܪ، ܫܒܩܐ ܕܠܐ ܡܪܘܬܐ ܕܐܟܝ ܕܬܢܝ. ܡܢ ܣܒܒ ܐܢ ܪܒܐ ܦܠܝܛ ܠܗ ܚܒܪܐ ܕܐܢܫ̈ܐ ܦܝܫܐ ܝܢܐ ܩܛܝܠܐ ܘܦܪܝܡܐ ܓܘ ܡܕܝܢܬ̈ܐ ܘܚܒܪܐ ܡܛܝ ܗܘܐ ܥܠ ܐܬܪ̈ܘܬܐ ܕܕܘܢܝܐ، ܐܝܟ ܕܡܛܝ ܠܗ، ܘܗܪ ܡܛܝ ܠܗ ܚܒܪܐ، ܐܚܟܝ ܐܢ ܒܘܫ ܙܘܕܐ ܗܘܝ ܗܘܐ، ܒܚܫܒܢ ܐܢ ܐܢܫ̈ܐ ܩܕ ܡܫܬܐܠܢ̈ܐ ܝܗܘܘ ܒܙܕܥܝܐ ܝܗܘܘ ܩܕ ܠܐ ܫܡܝܗܝ، ܕܠܐ سمعة ܕܝܗܝ ܒܘܫ ܚܪܒܐ ܗܘܐ. ܐܗܐ ܙܐ ܐܝܬܢ. ܐܗܐ ܙܐ ܐܝܬܢ. ܪܒܐ ܣܒܒ̈ܐ ܐܝܬܢ. ܐܚܟܝ ܒܘܩܪܘܟ ܪܒܐ ܠܚܘܡܐ ܝܗܘܐ ܘܪܒܐ ܕܘܟܬܐ ܕܝܗ ܝܗܘܐ، ܗܘܝܬ ܒܣܝܡܐ ܪܒܐ. ܘܚܪܘܝܘ، ܡܝܟܐܝܠ، ܘܒܬܪ ܟܐ ܡܬܡܝܢܐ ܘܬܘܪܓܡܬܐ. ܐܘ ܡܝܟܐܝܠ. ܗܠܒܬ ܩܡ ܥܕܢܐ ܬܚܡܢܚ ܗܘܐ ܬܝܘܢ ܚܕ ܡܠܘܐܐ ܐܚܪܢܐ ܓܘ ܕܐܗܐ ܡܪܡܝܬܐ، ܒܣ ܐܬ ܦܫܡܬܐ ܝܠܗ ܓܪܝܫܬܐ ܩܐ 3 ܣܥܬ ܘܦܠܓܐ ܕܝܗ، ܟܡܬܐ ܫܒܩܚ ܠܗ ܝܘ ܒܘܬ ܠܫܢܐ، ܣܦܪܝܘܬܐ. ܣܒܒ ܐܗܐ ܒܘܩܪܐ، ܐܗܐ ܫܘܐܠܐ، ܪܒܐ ܐܠܨܝܐ ܝܠܗ ܐܢܢܩܝܐ ܩܬܢ ܐܕܝܘܡ. ܣܒܒ ܐܗܐ ܫܘܡܗܐ ܗܘ ܡܪܚܘܩܐ ܝܠܗ ܐܕܝܘܡ ܝܘܡܐ ܡܢ ܐܘܕܠܐ. ܟܠ ܚܕ ܐܝܬ ܠܗ ܬܚܡܢܬܐ ܕܓܢܗ. ܐܢ ܝܠܗ ܠܥܙܐ ܟܠܕܝܐ، ܐܢ ܝܠܗ ܠܥܙܐ ܣܘܪܝܢܝܐ، ܐܢ ܝܠܗ ܐܪܡܝܐ، ܐܢ ܝܠܗ ܐܬܘܪܝܐ. ܦܐ ܐܗܐ ܩܨܬ ܫܒܩܚ ܠܗ ܠܚܕ ܓܒܐ، ܕܪܫܚ ܠܗ ܚܕ ܓܗܐ ܐܚܪܬܐ. ܡܨܚ ܩܡܘ ܠܐ. ܚܕ ܓܗܐ ܐܚܪܬܐ ܟܕܝܬ. ܢܘܩܙܐ ܬܪܝ ܒܥܝܢ ܡܕܟܪܢ ܐܡܪܢ ܠܗ، ܪܒܝ ܩܫܐ ܡܕܟܪ ܠܗ ܓܘ ܟܬܝܒ̈ܬܝ ܐܡܝܢܐܝܬ ܚܒܪܐ ܕܐܢܝܘܬܐ ܡܦܪܚܢ ܠܗ ܪܒܐ. ܐܢܝܘܬܐ ܡܐܝܟܐ ܐܬܝܐ؟ ܐܢ ܐܢܐ ܝܘܢ ܡܨܝܢܐ، ܕܟܬܘܪ ܢܝܟܘܠܣ ܠܐ ܝܠܗ ܡܨܝܢܐ، ܠܐ ܝܠܗ ܡܥܢܝܐ ܕܝܗ إنه ܗܘ ܕܗܘܐ ܕܪܩܘܒܠ ܕܝܝ ܒܕܗܝ ܬܚܡܢܬܐ. ܠܐ، ܐܢܐ ܐܝܬ ܠܝ ܬܚܡܢܬܐ ܕܓܢܝ، ܠܐ ܗܘܝܐ ܕܗܘ ܦܨܠܐ. ܗܘܝܐ ܕܗܘ ܦܨܠܐ ܩܕ ܐܚܢܢ ܗܘܚ ܡܢ ܐܘܝܐ ܚܒܪ̈ܘܬܐ، ܩܪܒܢܚ ܠܐܘܕܠܐ، ܝܗܒܚ ܫܩܠܚ ܥܡ ܐܘܕܠܐ ܩܕ ܡܛܚ ܠܚܕ ܦܠܛܐ. ܐܝܢܐ ܠܐ، ܐܝܬ ܓܘ ܟܝܢܐ ܕܒܪܢܫܐ، ܐܝܐ ܚܕ ܡܢܕܝ ܪܘܫܡܝܐ ܝܠܗ ܕܐܟܝ ܕܐܡܪܝ، ܘܡܘܙܒܛܐ ܝܠܗ، ܡܘܙܒܛܐ، إنه ܐܚܢܢ ܛܥܝܢܐ ܝܘܚ ܥܡܢ ܡܢ ܐܬܪܐ، ܛܥܝܢܐ ܝܘܚ ܥܡܢ ܓܘ ܟܝܢܢ، ܐܢܐ ܫܘܡܗ̈ܐ، ܪܡܙ̈ܐ، ܡܪ̈ܝܡܢܐ، ܐܢܝܘܬܐ، ܚܡܬܢܘܬܐ، ܣܢܝܬܐ، ܕܪܩܘܒܠܝܘܬܐ ܘܫܪܟܐ. ܠܐܟܐ ܓܘ ܕܐܗܐ ܐܬܪܐ ܒܘܫ ܡܘܙܝܕ ܠܢ ܒܕܐܢܝ ܩܘܪ̈ܡܐ ܝܢ ܡܝܟܪܘܒ̈ܐ ܐܡܪܚ ܠܗ، ܩܡܘܕܝ؟ ܡܢ ܣܒܒ ܐܢܐ ܐܝܬ ܠܝ Volvo، ܐܢܬ ܠܝܬ ܠܘܟ Volvo. ܐܢܐ ܐܝܬ ܠܝ furniture، ܐܢܬ ܠܝܬ ܠܘܟ furniture. ܐܢܐ ܐܝܬ ܠܝ ܠܝܛܢ ܩܨܪܐ، ܐܢܬ ܠܝܬ ܠܘܟ ܩܨܪܐ. ܘܐܚܢܢ ܒܚܫܒܐ ܝܘܚ، ܐܘ ܕܗܘܐ ܕܟܬܘܪ، ܐܘ ܕܗܘܐ lawyer، ܝܢ ܣܢܓܪܐ، ܝܢ ܕܝܘܚ ܒܚܫܐ ܠܡܕܪܣܐ، ܒܝܠܦܐ ܠܫܢܐ، ܟܠܢ ܒܚܫܒܐ ܝܘܚ ܬܡܐ. ܚܙܝܬ ܠܗ، ܐܘ ܕܠܐ ܝܠܗ ܩܪܝܐ ܘܠܐ ܝܠܗ ܝܠܝܦܐ، ܘܠܐ ܝܬܝܒܐ ܡܢ ܕܟܬܘܪ، ܘܠܐ ܝܬܝܒܐ ܡܢ ܣܢܓܪܐ، ܘܠܐ ܝܬܝܒܐ ܡܢ ܪܒܝ. ܐܝܢܐ ܠܐ ܝܕܥ ܗܘ ܐܝܩܪܐ ܡܚܙܐ ܠܗ، ܗܘ ܚܘܒܐ ܡܚܙܐ ܠܗ، ܐܝܟ ܕܐܡܪܢ ܐܝܩܪܐ ܘܚܘܒܐ. ܗܡܙܡܝܬ̈ܐ ܪܒܐ ܝܢܐ، ܠܐ ܒܥܝܢ ܥܒܪܢ ܓܘ ܡܢܕܝܢ̈ܐ ܐܚܪ̈ܢܐ، ܡܕܟܘܪܐ ܝܘܚ ܒܘܬ ܡܢܚܐ ܕܢܘܦܝܐ، ܬܠܬܐ ܡܢܕܝܢ̈ܐ ܕܝܠܗ ܒܐܡܪܐ. ܩܢܝܐ ܕܟܬܒܐ ܐܡܪܚ ܠܗ، ܘܚܙܢܐ ܝܢ ܕܘܟܢܐ ܕܬܓܪܐ ܫܡܚ ܠܗ، ܘܐܚܪܬܐ ܐܚܪܝܬܐ ܐܪܥܐ ܕܐܟܪܐ. ܐܘܟܝ؟ ܐܚܢܢ ܐܕܝܘܡ ܝܘܡܐ ܠܐ ܐܪܥܐ ܕܐܟܪܐ ܐܝܬܠܢ، ܘܠܐ ܐܝܬܠܢ ܕܘܟܢܐ ܕܙܒܢܪܐ ܫܡܚ ܠܗ. ܩܡܘܕܝ؟ ܝܘܢ ܚܕ ܛܘܦܣܐ ܪܒܐ ܙܥܘܪܐ. ܓܘ ܫܝܟܓܘ ܝܘܢ ܗܘܐ ܚܕ ܓܗܐ، ܚܕ ܕܘܟܢܐ ܐܝܬ ܗܘܐ ܪܒܐ ܐܢܫ̈ܐ ܐܬܝ ܗܘܘ، ܪܒܐ ܪܒܐ. ܚܕ ܝܘܡܐ ܗܘܐ ܠܗ ܚܕ ܫܘܚܠܦܐ ܬܡܐ، ܩܨܬ ܣܘܪܓܕܐ ܥܬܝܩܐ، ܣܘܪܓܕܐ ܚܕܬܐ، ܓܒܐ ܕܦܠܢ ܘܓܒܐ ܕܦܠܢ. ܚܕ ܝܘܡܐ ܚܫ ܠܝ ܐܡܝܪܝ ܐܢܐ ܦܠܢ ܡܝܬܝ ܗܘܐ ܠܐܟܐ ܡܢ ܐܚܘܢܝ ܗܘ ܕܘܟܬܘܪ. ܐܡܝܪܝ ܐܝ ܕܐܟܝ ܝܠܗ؟ ܐܡܝܪܗ ܡܝܟܐܝܠ، ܐܢܐ ܗܕܟܐ ܟܠܝܐ ܝܠܗ ܕܪܩܘܒܠ ܕܓܪܘ، ولهذا ܐܢܫ̈ܐ ܘܠܐ ܒܨܝܪ̈ܐ. ܝܥܢܝ ܡܢ 100 ܘܠܐ ܨܠܝܐ ܠ20 ܐܡܪܚ. ܚܙܝܡܘܢ ܐܗܐ ܚܕ ܡܢ ܣܒܒ̈ܐ ܐܝ ܕܐܡܪܐ ܕܘܟܢܐ. ܐܪܥܬܐ، ܠܝܬ ܐܪܥܬܐ. ܐܝ ܕܝܪܢ ܗܘ ܡܢܕܝ ܒܘܫ ܐܠܨܝܐ ܘܐܢܢܩܝܐ ܩܠܡܐ. ܢܦܠܝܘܢ ܒܐܡܪܐ ܝܠܗ، ܙܕܘܥܬܝ ܡܢ ܩܠܡܐ ܕܚܕ ܟܬܒܐ ܒܘܫ ܝܠܗ ܡܢ ܪܫܘܬܐ ܕܡܕܦܥ ܐܡܪܚ ܠܗ. ܐܝ ܢܦܠܝܘܢ ܐܡܪܗ، ܢܦܠܝܘܢ ܚܕ ܒܪܢܫܐ ܝܥܢܝ، ܟܠ ܝܕܥܝܬܘܢ ܒܣ. ܦܒܘܬ ܗܕܐ، ܒܐܬܝܐ ܝܘܚ ܐܚܢܢ، ܐܝܟ ܡܕܟܪܘܟ ܫܡܫܐ، ܩܠܡܐ، ܩܢܝܐ. ܐܚܢܢ ܓܘ ܡܬܚܐ ܕ150 ܫܢ̈ܐ، 150 ܫܢ̈ܐ، ܝܕܥܬ ܟܡܐ ܟܬܒ̈ܐ ܛܒܝܥܐ؟ 500، ܡܙܝܕ ܚܕ 200 ܐܚܪܢܐ، 200، 500 ܐܚܪܢܐ، 1000 ܟܬܒ̈ܐ. ܓܘ ܡܬܚܐ ܕ150 ܫܢ̈ܐ، ܣܦܪܝܘܬܐ ܕܝܢ، ܠܫܢܐ ܕܝܢ، ܟܐ ܝܠܗ؟ ܩܡܘܕܝ؟ ܐܢܐ ܒܩܪܢ ܟܠܘܟܘܢ ܕܝܬܘܢ ܬܝܒ̈ܐ ܠܐܟܐ. ܐܝܢܝ ܡܢܘܟܘܢ ܙܒܝܢܐ ܝܠܗ ܟܬܒܐ، ܝܐ ܟܠ ܝܪܚܐ ܚܕ ܟܬܒܐ؟ ܡܪܐ ܒܐܝܕܗ. ܟܠ ܝܪܚܐ، ܡܪܐ ܒܐܝܕܗ. ܠܐ ܢܟܦܝܬܘܢ. ܗܐ، ܝܥܢܝ 5 ܓܘ 100، ܝܥܢܝ 5 ܓܘ 100 ܠܝܬܠܢ، ܝܐ ܐܢܫ̈ܐ، 5 ܓܘ 100. ܘܒܛܠܒܐ ܝܬܘܢ ܩܢܝܐ ܘܟܬܒܐ، ܫܡܫܐ ܓܝܘܪܓܝܣ ܕܝܠܗ ܕܒܝܚܐ ܚܝ̈ܐ ܕܝܗ، ܥܡܪܗ 16 ܫܢ̈ܐ ܚܝܫܐ ܠܗܢܕ ܡܘܠܦܐ ܠܫܢܐ ܐܬܘܪܝܐ ܘܫܘܬܐܣ ܠܗ ܡܬܘܬܐ. ܟܬܒܐ ܕܝܗ ܕܘܢܐ ܓܘ basement ܡܝܡܢܘܬܐ ܟܠܗ. ܘܐܝܬ ܠܝ ܐܓܪ̈ܝܬܐ ܡܢ ܫܡܫܐ ܓܝܘܪܓܝܣ، ܒܣ ܠܐ ܒܥܝܢ ܗܡܙܡܢ ܗܕܝܐ ܒܣ ܕܐܢܝ ܓܗ̈ܐ. ܚܘܬܡܐ ܐܢܐ ܒܥܝܬ ܐܡܪܢ، ܐܝܬ ܠܝ ܬܠܬܐ ܟܬܒ̈ܐ ܠܐܟܐ، ܫܡܐ ܕܒܝܬ ܨܡܚܐ ܕܒܒܝܠܘܢ ܕܐܬܘܪ̈ܝܐ، ܒܡܕܝܢܬܐ ܕJönköping، ܡܩܪܘܒܐ ܐܢܐ ܬܠܬܐ ܟܬܒ̈ܐ ܩܐ ܪܚܡܐ ܚܩܝܪܐ، ܢܝܟܘܠܣ ܐܠܓܝܠܘ، ܘܟܬܒ ܚܕܟܡܐ ܐܩܪܐ ܐܘܕܪܐ، ܗܐ، ܡܢ ܐܠ ܡܢ ܓܝܠܘ، ܡܢ، ܐܢܐ ܬܠܬܐ ܟܬܒ̈ܐ ܒܪܫܡܝܢ، ܒܪܫܡ ܚܕ ܦܨܠܐ، ܝܠܗ ܠܫܢܐ، ܝܠܗ ܣܦܪܝܘܬܐ، ܘܝܠܗ ܬܫܥܝܬܐ. ܐܗܐ ܦܪܨܘܦܐ ܕܝܠܗ ܠܐܟܐ ܕܚܫܝܟ ܠܝ ܒܫܟܠܗ، ܪܒܐ ܡܢܘܟܘܢ ܠܐ ܝܕܥܝ، ܬܪܝ ܓܗ̈ܐ ܫܡܗ ܚܝܫܐ ܝܠܗ ܩܐ Nobel Prize ܒܣܘܝܕ. ܣܪܓܘܢ ܦܘܠܘܣ. ܥܒܪܝܬܘܢ ܓܘ Google، ܡܚܝܬܘܢ ܣܪܓܘܢ ܦܘܠܘܣ ܒEnglish ܝܢ عربي، ܒܐܠܦ̈ܐ ܕܡܠܘܐ̈ܐ ܟܬܝܒܐ ܒܣܗ. ܐܠܦ̈ܐ ܕܡܠܘܐ̈ܐ. ܝܘܡܐ ܕܡܘܢܝܚ ܠܗ، ܗܝܟ ܚܕ ܠܐ ܝܕܥ ܓܘ ܐܠܡܢܝܐ، ܡܘܚܒܪܢ ܩܬܝ، ܐܡܪ ܡܝܟܐܝܠ ܐܘ ܚܘܪ ܕܘܠܗ ܡܘܢܝܚܐ. ܡܢ ܡܢܝ ܗܡܙܡܚ؟ ܓܠܠ ܛܠܒܢܝ ܡܚܝ ܠܗ تليفون ܡܢ عراق، ܐܡܝܪܗ ܡܝܬܘ ܠܗ، ܛܡܚ ܠܗ ܓܘ عراق. ܚܡܚ ܠܗ ܓܘ عراق. ܐܘܗܐ ܠܐ ܩܒܠ ܠܗ. ܐܗܐ. ܐܝ ܕܫܬܐ ܡܢܘܟ. ܐܢܐ ܬܘܪܓܡܢ ܗܘ ܡܢܕܝ ܕܝܠܗ ܟܬܝܒܐ ܒܘܬ ܐܬܘܪ̈ܝܐ ܒܠܫܢܐ ܥܪܒܝܐ، ܬܘܪܓܡܢ ܡܢ عربي ܠܠܫܢܐ ܐܬܘܪܝܐ. ܡܫܚܬܐ ܕܣܪܓܘܢ ܦܘܠܘܣ. ܐܢܐ ܩܪܝܐ ܒܘܬ ܕܘ. ܕܝܪܢ ܠܕܐܗܐ ܟܬܒܐ ܐܚܪܢܐ. ܐܗܐ ܟܬܒܐ ܟܬܝܒܐ ܠ20 ܟܬܒ̈ܐ ܐܬܘܪ̈ܝܐ ܓܢܒܪ̈ܐ. ܗܠܒܬ ܡܢ ܩܫܝܫܘ، ܡܝܫܐܝܠ ܠܙܪ، ܐܒܘ، ܩܫܐ ܝܘܣܦ ܣܥܝܕ، ܡܠܟ ܝܥܩܘܒ، ܗܘܪܡܙ ܐܒܘܢܐ، ܘܫܪܟܐ ܘܫܪܟܐ ܘܫܪܟܐ. ܐܢܐ ܕܝܢ ܐܢܐ ܝܬܝܒܐ ܡܢܝܗܝ ܘܗܡܙܡܐ، ܥܒܝܕܐ مقابلات، ܝܗܒܐ ܘܫܩܝܠܐ، بمراسلات. ܟܠܗ ܡܘܢܝܚܐ ܝܢܐ ܡܣܟܢ̈ܐ. ܟܠܗ ܡܘܢܝܚܐ ܝܢܐ. ܟܬܒ ܠܝ ܐܗܐ ܟܬܒܐ ܕܦܐܫ ܐܝܟ ܚܕ ܫܛܪܐ ܬܫܥܝܬܢܝܐ ܩܐ ܒܢܝ̈ ܐܘܡܬܢ، ܐܢܝ ܕܝܢܐ ܩܪܝܐ ܠܗ ܒܠܫܢܐ ܥܪܒܝܐ. ܘܗܝܪܢܐ ܗܠܒܬ ܝܠܗ ܗܘܝܐ ܩܬܝ، ܝܠܗ ܪܒܝ ܚܩܝܪܐ ܓܢܒܪܐ، ܐܕܡ ܗܘܡܐ ܕܝܠܗ ܟܬܝܒܐ ܘܬܠܬ ܕܝܗ مقدمة. ܡܫܝ ܕܫܬܐ. ܐܢܐ ܦܝܕܐ ܡܢܝܗܝ، ܡܢ ܗܕܟ ܬܕܘ. ܟܬܒܐ ܬܠܝܬܝܐ، ܐܝܬ ܗܘܐ ܠܝ ܚܕ ܢܝܫܐ ܡܢܗ، ܫܡܗ ܝܠܗ أسباب تدني مستوى التلاميذ في تعلم اللغة العربية. ܢܝܫܝ ܠܐ ܝܠܗ ܒܣ ܠܫܢܐ ܥܪܒܝܐ. ܐܘܐ ܝܠܗ ܢܣܝܢܐ ܕ42 ܫܢ̈ܐ ܕܝܢ ܡܘܩܪܝܐ ܠܫܢܐ ܥܪܒܝܐ، ܐܬܘܪܝܐ. ܟܠܗ ܓܡܥ ܚܝܠܝ ܠܐܟܐ، 50 ܣܒܒ̈ܐ ܡܘܬܒܢ ܓܘ ܕܐܗܐ ܟܬܒܐ ܕܝܠܕ̈ܐ ܕܝܢ ܠܐ ܝܢܐ ܒܝܠܦܐ ܠܫܢܐ ܐܬܘܪܝܐ. طبعاً ܐܢܐ ܒܥܪܒܝ ܟܬܝܒܐ، ܒܘܬ ܥܪܒܝܐ ܟܬܝܒܐ ܒܘܫ ܙܘܕܐ. مقصود ܝܘܚ ܐܬܘܪܝܐ. ܐܘܦ ܐܬܘܪܝܐ، ܣܒܒ ܓܘ مقدمة ܕܝܗ، ܓܘ ܥܘܬܕܐ ܕܝܗ ܕܘܢ ܡܘܕܟܪܐ ܐܢܝ ܡܢܕܝܢ̈ܐ. ܐܓܝ ܕܫܬܐ. ܐܘܟܝ. ܘܐܚܪܝܐ ܝܠܗ ܒܘܬ ܝܘܡܐ ܕܠܫܢܐ ܐܬܘܪܝܐ، ܦܝܫܠܗ ܪܫܝܡܐ 21 ܒܢܝܣܢ. ܪܒܐ ܡܢܕܝܢ̈ܐ ܓܘ ܣܘܕܢܐ. ܘܐܗܐ ܙܪܦܐ ܙܐ ܠܐ ܡܢܫܝܬ. ܐܚܢܢ ܣܬܐ ܡܘܚܕܪܐ ܐܬܘܪܝܐ ܕܟܬܘܪ ܥܒܕܝܢ، ܠܘܒܝܢܐ ܪܫ ܘܟܘܢܐ ܕܘܫܡܢ̈ܐ، ܣܘܒܐ ܓܠܒܐ ܐܘܠܨܘܝܐ، ܚܡܢܐ ܡܠܟܘܬܐ ܕܐܟܕ، ܐܘ ܫܪܦܝܢܘ ܩܡܘܝܐ، ܘܠܫܢܐ ܣܘܪܝܝܐ ܓܠܒܐ ܒܣܝܡܐ، ܒܠܟܐ ܟܬܒܚ ܠܗ ܟܠ ܥܡܐ. ܐܘܟܝ. ܘܟܬܒܐ ܚܠܝܢܐ ܕܥܠܘ ܣܝܦܘ، ܕܝܣܪܝܠ ܐܘܕܘ ܕܟܬܒ ܠܗ ܟܬܒܐ ܒܡܪܕܐ. ܐܬܪܝ ܟܬܒܢ̈ܐ ܟܐ ܒܥܝܢܐ ܕܘܒܝܢܐ ܕܘܫܢܘ ܕܐܝܩܪܐ، ܠܡܝܩܪܐ ܕܟܬܘܪ ܢܝܟܘܠܣ ܐܠܓܝܠܘ. ܬܘܕܝ ܠܘܟ.